ܚܩܪܐ ܘܐܝܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܦܘܫܩܐ ܦܫܝܛܐ ܒܘܬ ܡܬܠ̈ܐ ܕܐܡܝܪܐ ܠܗ ܡܪܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܬܠܐ: ܡܠܚܐ ܕܐܪܥܐ ܘܒܗܪܐ ܕܥܠܡܐ. ܦܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ5، ܡܢ ܓܪܓܐ ܕ13 ܗܠ ܓܪܓܐ ܕ16. ܐܚܬܘܢ ܝܬܘܢ ܡܠܚܐ ܕܐܪܥܐ، ܐܝܢܐ ܐܢ ܡܠܚܐ ܦܝܟܐ، ܒܡܘܕܝ ܒܬ ܦܝܫܐ ܡܠܝܚܬܐ؟ ܐܚܪܢܐ ܠܐ ܚܫܚܐ ܐܠܐ ܕܦܝܫܐ ܪܘܦܝܬܐ ܠܒܕܪ ܘܕܘܫܕܫܬܐ ܒܐܢܫ̈ܐ. ܐܚܬܘܢ ܝܬܘܢ ܒܗܪܐ ܕܥܠܡܐ. ܡܕܝܢܬܐ ܒܢܝܬܐ ܥܠ ܛܘܪܐ ܠܐ ܐܬܝܐ ܠܛܫܘܝܐ، ܘܠܐ ܡܠܗܘܒܝ ܫܪܓܐ ܘܡܬܒܝ ܠܗ ܬܚܘܬ ܣܥܬܐ، ܐܠܐ ܥܠ ܡܢܪܬܐ ܕܒܗܪܢܐ ܠܐܢܝ ܕܝܢܐ ܓܘ ܒܝܬܐ. ܫܒܘܩܘܢ ܒܗܪܘܟܘܢ ܗܕܟܐ ܕܒܗܪܢ ܩܡ ܒܢܝ̈ܢܫܐ، ܕܚܙܝ ܦܘܠܚܢܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܕܒܫܡܝܐ. ܡܘܚܒ̈ܝ، ܐܚܘܢܘ̈ܬܝ ܘܚܬܘ̈ܬܝ، ܓܘ ܕܐܗܐ ܡܬܠܐ، ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܒܐܡܪܐ ܝܠܗ ܩܡ ܡܗܘܡܢ̈ܗ: ܐܚܬܘܢ ܝܬܘܢ ܡܠܚܐ ܕܐܪܥܐ ܘܒܗܪܐ ܕܐܗܐ ܥܠܡܐ. ܐܝܟ ܕܟܐ ܝܕܥܚ، ܓܘ ܕܪ̈ܐ ܩܕܡܝ̈ܐ ܐܢܫ̈ܐ ܠܝܬ ܗܘܐ ܠܗܘܢ ثلاجة ܝܢ refrigerators ܩܕ ܚܡܝ ܗܘܘ ܐܟܠܝܬ̈ܐ. ܐܝܢܐ ܐܢܫ̈ܐ ܟܐ ܡܦܠܚܝ ܗܘܘ ܡܠܚܐ ܩܕ ܚܡܝ ܗܘܘ ܠܗ ܐܟܠܝܬ̈ܐ ܡܢ ܚܪܒܐ. ܟܐ ܡܡܠܚܝ ܗܘܘ ܠܒܣܪܐ ܘܓܘܦܝܬ̈ܐ ܘܫܪܟܐ ܕܐܟܠܐ ܩܕ ܡܨܝ ܗܘܘ ܡܦܠܚܝ ܗܘܘ ܠܗܘܢ ܩܐ ܚܕ ܥܕܢܐ ܒܘܫ ܝܪܝܟܬܐ. ܡܪܢ ܐܝܡܢ ܕܐܡܝܪܗ ܐܚܬܘܢ ܝܬܘܢ ܡܠܚܐ ܕܐܪܥܐ، ܕܐܟܝ ܕܡܠܚܐ ܟܐ ܚܡܝܐ ܠܐܟܠܝܬ̈ܐ ܡܢ ܚܪܒܐ، ܗܕܟܐ ܐܦ ܐܚܢܢ ܝܘܚ ܗܘ ܡܠܚܐ ܩܕ ܚܛܝܬܐ ܠܐ ܡܨܝܐ ܕܡܚܪܒܐ ܠܢ، ܩܕ ܣܛܢܐ ܠܐ ܡܨܐ ܕܩܪܒܢ ܐܠܢ. ܗܪ ܗܕܟܐ ܡܠܚܐ ܟܐ ܦܝܫܐ ܕܪܝܬܐ ܓܘ ܟܠܗ ܐܟܠܝܬ̈ܐ ܩܕ ܝܗܒܐ ܛܥܡܐ ܒܣܝܡܐ. ܡܕܘܝܢ ܝܠܗ ܡܪܢ ܘܒܐܡܪܐ: ܐܚܬܘܢ ܡܫܝܚܝ̈ܐ ܝܬܘܢ ܡܠܚܐ، ܠܐ ܐܚܟܝ ܩܕ ܚܡܝܬܘܢ ܓܢܘܟܘܢ ܡܢ ܚܛܝܬܐ ܘܡܢ ܣܛܢܐ، ܒܠ ܐܘܦ ܩܕ ܝܗܒܝܬܘܢ ܛܥܡܐ ܒܣܝܡܐ ܩܐ ܚܕܪ̈ܘܢܘܟܘܢ، ܛܥܡܐ ܕܡܫܝܚܘܬܐ، ܛܥܡܐ ܕܗܝܡܢܘܬܐ. ܒܐܡܪܐ ܝܠܗ ܡܪܢ ܓܘ ܓܪܓܐ ܕ16: ܫܒܘܩܘܢ ܒܗܪܘܟܘܢ ܗܕܟܐ ܒܗܪܢ ܩܡ ܒܢܝ̈ܢܫܐ ܕܚܙܝ ܦܘܠܚܢܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܕܒܫܡܝܐ. ܩܐ ܗܕܟܐ ܒܐܡܪܐ ܝܠܗ ܡܪܢ: ܐܢ ܡܠܚܐ ܦܝܟܐ ܝܢ ܦܝܫܐ ܦܚܬܐ، ܠܐ ܚܫܚܐ، ܒܬ ܪܦܝ ܠܗ ܐܢܫ̈ܐ ܠܒܕܪ. ܒܘܬ ܗܕܟܐ ܒܐܡܪܐ ܝܠܗ ܡܪܢ: ܐܢ ܡܫܝܚܝܐ ܐܚܟܝ ܗܘܐ ܒܫܡܐ ܡܫܝܚܝܐ، ܘܕܠܐ ܗܝܡܢܘܬܐ ܘܠܐ ܦܘܠܚܢܐ ܛܒܐ ܘܠܐ ܛܥܘܢܝܬ̈ܐ ܒܣܝܡ̈ܐ، ܠܐ ܚܫܚ. ܡܪܢ ܒܐܡܪܐ ܝܠܗ: ܟܐ ܒܥܐ ܡܫܝܚܝܐ ܩܕ ܗܘܐ ܡܫܝܚܝܐ ܐܝܟ ܡܠܚܐ. ܗܘܚ ܐܝܟ ܕܗܝ ܡܠܚܐ ܕܗܘܝ ܠܢ ܗܘ ܚܝܠܐ ܕܗܝܡܢܘܬܐ، ܩܕ ܚܡܝ ܠܗ ܓܢܢ ܡܢ ܚܛܝܬܐ ܘܐܘܦ ܡܢ ܣܛܢܐ، ܩܕ ܠܐ ܡܨܐ ܡܚܪܒ ܠܢ. ܗܪ ܒܗܝ ܥܕܢܐ ܝܗܒܚ ܛܥܡܐ ܒܣܝܡܐ ܩܐ ܚܕܪ̈ܘܢܢ، ܩܕ ܚܙܝ ܟܠܗ ܐܢܫ̈ܐ ܠܚܝܘܬܐ ܕܡܫܝܚܝ̈ܐ، ܩܕ ܐܘܦ ܐܢܝ ܬܫܒܚܝ ܠܡܪܝܐ ܐܠܗܐ ܒܦܘܠܚܢܐ ܛܒܐ ܕܡܫܝܚܝܘܬܐ. ܗܪ ܗܕܟ ܒܐܡܪܐ ܝܠܗ: ܗܝܟ ܐܢܫܐ ܠܐ ܡܠܗܐ ܫܪܓܐ ܘܡܬܝ ܠܗ ܬܚܘܬ ܣܥܬܐ، ܐܠܐ ܥܠ ܡܢܪܬܐ. ܒܐܡܪܐ ܝܠܗ: ܐܚܢܢ ܡܗܘܡܢ̈ܐ، ܗܘ ܡܢܕܝ ܕܝܠܦ ܠܢ ܡܢ ܒܒܢ ܘܡܠܟܢ ܘܐܠܗܢ ܘܦܪܘܩܢ ܝܫܘܥ ܡܫܝܚܐ، ܗܘ ܒܗܪܐ ܕܫܩܠ ܠܢ ܡܘܬܝ ܠܢ ܓܘ ܚܝܢ، ܕܝܠܗ ܡܪܢ ܝܫܘܥ ܡܫܝܚܐ. ܗܘ ܒܗܪܐ، ܗܘ ܦܘܪܩܢܐ ܦܪܘܩܐ ܠܐ ܝܠܗ ܐܚܟܝ ܩܬܢ، ܒܠ ܝܠܗ ܩܐ ܟܠܗ ܥܠܡܐ، ܟܠܗ ܓܒܝܠܬܐ ܕܐܝܕܐ ܕܐܠܗܐ. ܡܪܝܐ ܐܠܗܐ ܟܐ ܡܚܒ ܠܗ ܓܒܝܠܬܗ. ܒܐܡܪܐ ܝܠܗ: ܐܠܐ ܡܬܝܬܢ ܥܠ ܡܢܪܬܐ. ܗܘ ܡܢܕܝ ܕܝܠܦ ܠܢ ܒܘܬ ܡܪܢ ܘܐܠܗܢ ܝܫܘܥ ܡܫܝܚܐ، ܡܚܙܝܚ ܠܗ، ܡܠܦܚ ܠܗ ܒܦܘܠܚܢ̈ܐ ܛܒ̈ܐ، ܒܛܥܘܢܝܬ̈ܐ ܒܣܝܡ̈ܐ، ܩܕ ܚܙܝ ܐܢܫ̈ܐ ܟܠܗ ܦܘܠܚܢܢ ܛܒ̈ܐ ܘܫܒܚܝ ܠܒܒܢ ܒܫܡܝܐ. ܐܠܗܐ ܢܛܪ ܠܚܝܘܟܘܢ، ܐܠܗܐ ܡܪܚ ܠܚܝܘܟܘܢ. ܡܨܠܝܡܘܢ ܒܘܬ ܕܝܢ، ܐܚܢܢ ܪ̈ܓܘܬܐ ܒܛܝܠ̈ܐ، ܙܒܘܢ̈ܐ ܘܚܛܝ̈ܐ. ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܬܠܐ ܕܐܢܫܐ ܥܬܝܪܐ ܘܠܥܙܪ. ܩܪܚ ܓܘ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ ܕ16، ܡܢ ܓܪܓܐ ܕ19 ܗܠ ܓܪܓܐ ܕ31. ܐܝܬ ܗܘܐ ܚܕ ܐܢܫܐ ܥܬܝܪܐ ܘܟܐ ܠܒܫ ܗܘܐ ܟܬܢ ܘܐܪܓܘܢܐ، ܘܟܠ ܝܘܡ ܟܐ ܚܝܐ ܗܘܐ ܓܘ ܒܘܣܡܐ. ܚܕ ܡܣܟܢܐ ܐܝܬ ܗܘܐ ܫܡܗ ܠܥܙܪ، ܡܠܝܐ ܡܢ ܕܪ̈ܒܬܐ، ܡܝܬ ܗܘܐ ܩܡ ܬܪܥܐ ܕܗܘ ܥܬܝܪܐ. ܟܐ ܫܗܘܬ ܗܘܐ ܕܡܠܝ ܗܘܐ ܟܝܣܗ ܡܢ ܦܪܬܘܚܐ ܕܢܦܠܝ ܗܘܐ ܡܢ ܦܬܘܪܐ ܕܗܘ ܥܬܝܪܐ. ܐܘܦ ܟܠܒ̈ܐ ܟܐ ܐܬܝ ܗܘܘ ܘܠܟܚܝ ܗܘܘ ܠܗܘܢ ܕܪ̈ܒܬܗ. ܡܝܬ ܠܗ ܗܘ ܡܣܟܢܐ ܘܠܘܒܠ ܠܗܘܢ ܐܠܗ ܡܠܐܟ̈ܐ ܠܕܦܢܐ ܕܐܒܪܗܡ. ܐܘܦ ܗܘ ܥܬܝܪܐ ܡܝܬ ܠܗ ܘܦܝܫ ܠܗ ܩܒܝܪܐ. ܓܘ ܓܗܢܐ ܟܕ ܗܘ ܓܢܓܘܪܐ ܡܘܪܡ ܠܗ ܥܝܢܗ ܡܢ ܪܚܩܐ ܘܚܙܐ ܠܗ ܠܥܙܪ ܒܕܦܢܐ ܕܐܒܪܗܡ. ܡܩܘܚ ܠܗ ܒܩܠܐ ܪܡܐ ܘܐܡܝܪܗ: ܝܐ ܒܒܝ ܐܒܪܗܡ، ܪܚܡ ܥܠܝ، ܘܫܕܪ ܠܥܙܪ ܛܡܫ ܪܫܐ ܕܨܒܥܗ ܓܘ ܡܝܐ ܘܡܬܪܐ ܠܗ ܠܫܢܝ، ܣܒܒ ܓܢܓܘܪܐ ܝܘܢ ܓܘ ܐܗܐ ܠܗܒܐ. ܓܘܘܒ ܠܗ ܐܠܗ ܐܒܪܗܡ: ܒܪܘܢܝ، ܕܟܘܪ ܕܐܢܬ ܩܘܒܠ ܠܘܟ ܒܘܣܡܘܟ ܒܚܝܘܟ، ܘܠܥܙܪ ܩܘܒܠ ܠܗ ܓܘܢܓܪ̈ܐ ܒܚܝܘܗ. ܗܕܝܐ ܐܢܬ ܓܢܓܘܪܐ ܝܘܬ ܘܗܘ ܡܢܝܘܚܐ ܝܠܗ. ܥܠ ܟܠܝܗܝ ܐܢܝ ܐܝܬ ܗܘܬܐ ܓܘܪܬܐ ܡܘܬܒܬܐ ܒܝܠܢ ܘܒܝܠܘܟܘܢ، ܗܕܟܐ ܐܢܝ ܕܒܥܝ ܡܢ ܠܐܟܐ ܥܒܪܝ ܠܟܣܠܘܟܘܢ ܠܐ ܡܨܝ، ܘܐܢܝ ܕܡܢ ܟܣܠܘܟܘܢ ܕܒܥܝ ܐܬܝ ܠܟܣܠܢ ܠܐ ܡܨܝ. ܐܡܝܪܗ ܐܠܗ: ܦܪܦܘܠܐ ܝܘܢ ܒܝܘܟ ܒܒܝ، ܫܕܪ ܠܥܙܪ ܠܒܝܬܐ ܕܒܒܝ، ܣܒܒ ܐܝܬ ܠܝ ܚܡܫܐ ܐܚܘܢܘ̈ܬܐ، ܫܒܘܩ ܕܐܙܠ ܘܡܕܥ ܐܠܝܗܝ، ܕܠܐ ܐܘܦ ܐܢܝ ܐܬܝ ܠܐܗܐ ܕܘܟܐ ܕܓܘܢܓܪܐ. ܐܡܝܪܗ ܐܠܗ ܐܒܪܗܡ: ܐܝܬ ܠܗܘܢ ܡܘܫܐ ܘܢܒܝ̈ܐ، ܫܒܘܩ ܫܡܥܝ ܐܠܝܗܝ. ܐܝܢܐ ܗܘ ܓܘܘܒ ܠܗ: ܠܐ ܒܒܝ ܐܒܪܗܡ، ܐܢ ܚܕ ܐܢܫܐ ܡܢ ܡܝ̈ܬܐ ܐܙܠ ܠܟܣܠܝܗܝ ܒܬ ܬܘܒܝ. ܓܘܘܒ ܠܗ ܐܠܗ ܐܒܪܗܡ ܘܐܡܝܪܗ: ܐܢ ܠܐ ܫܡܥܝ ܠܡܘܫܐ ܘܠܢܒܝ̈ܐ، ܐܘܦ ܐܢ ܚܕ ܐܢܫܐ ܡܢ ܡܝ̈ܬܐ ܩܐܡ ܠܐ ܗܡܢܝ. ܡܘܚܒ̈ܝ، ܐܚܘܢܘ̈ܬܝ ܘܚܬܘ̈ܬܝ، ܓܘ ܕܐܗܐ ܡܬܠܐ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܗܡܙܘܡܐ ܝܠܗ ܒܣ ܬܪܝ ܐܢܫ̈ܐ، ܚܕ ܡܢܝܗܝ ܥܬܝܪܐ، ܗܘ ܐܚܪܢܐ ܡܣܟܢܐ ܠܥܙܪ. ܐܗܐ ܥܬܝܪܐ ܠܐ ܪܥܫ ܠܗ ܥܠ ܠܥܙܪ، ܡܪܝܥܐ ܝܢ ܟܦܝܢܐ ܝܗܘܐ ܩܡ ܬܪܥܐ ܕܒܝܬܗ، ܐܘܦ ܙܐ ܠܐ ܩܡ ܚܫܒܢ ܠܗ ܚܕ ܒܪܢܫܐ. ܩܐ ܒܘܬ ܕܐܗܐ ܐܝܡܢ ܕܡܝܬ ܠܗ، ܡܠܐܟ̈ܐ ܕܡܪܝܐ ܩܡ ܫܩܠܝ ܠܗ، ܩܡ ܠܒܠܝ ܠܗ ܠܓܗܢܐ ܕܢܘܪܐ، ܣܒܒ ܩܘܒܠܐ ܝܗܘܐ ܒܘܣܡܐ ܓܘ ܕܐܗܐ ܐܪܥܐ، ܢܦܝܠܐ ܝܗܘܐ ܒܬܪ ܒܘܣܡܐ ܕܚܝ̈ܐ، ܘܠܐ ܝܠܗ ܥܒܝܕܐ ܓܘ ܚܝ̈ܐ ܗܝܟ ܪ̈ܚܡܐ ܠܗܝܟ ܒܪܢܫܐ ܡܣܟܢ. ܒܐܡܪܐ ܝܠܗ ܐܦ ܟܠܒ̈ܐ ܪܘܚܡ ܠܗܘܢ ܥܠ ܕܐܗܐ ܡܣܟܢܐ ܘܒܠܟܚܐ ܝܗܘܘ ܕܪ̈ܒܬܐ ܩܕ ܠܐ ܗܘܝ ܗܘܘ ܓܘܙܐ. ܐܝܢܐ ܐܗܐ ܥܬܝܪܐ ܠܒܗ ܪܒܐ ܩܫܝܐ ܝܗܘܐ ܠܥܒܕܐ ܪ̈ܚܡܐ. ܒܐܡܪܐ ܝܠܗ ܡܪܢ ܓܘ ܐܘܢܓܠܝܘܢ ܩܕܝܫܐ: ܡܢܝ ܕܥܒܕ ܩܐ ܚܕ ܡܢ ܕܐܢܝ ܙܥܘܪ̈ܐ، ܐܠܝ ܒܥܒܕܐ ܝܠܗ. ܡܕܟܘܪܢ ܝܠܗ ܡܠܟܐ ܕܡܠܟ̈ܐ ܩܕ ܐܝܡܢ ܐܚܢܢ ܚܙܚ ܚܕ ܡܣܟܢܐ، ܚܕ ܣܢܝܩܐ، ܚܕ ܥܝܩܐ، ܐܙܠܚ ܟܠ ܚܕܘܬܐ ܗܝܪܚ ܠܗ، ܐܝܟ ܕܐܝܓܗ ܕܩܐ ܡܪܢ ܝܫܘܥ ܡܫܝܚܐ ܚܝܘܪܐ. ܡܠܘܦܢ ܝܠܗ ܡܪܢ ܝܫܘܥ ܡܫܝܚܐ، ܡܕܘܥܢ ܩܕ ܗܘܚ ܪ̈ܥܝܫܐ ܕܠܐ ܢܦܠܚ ܓܘ ܝܡܐ ܕܢܘܪܐ، ܗܝ ܕܡܪܝܐ ܐܠܗܐ ܒܪܝܘܗ ܝܠܗ ܩܐ ܐܟܠܩܪܨܐ ܘܚܒܪ̈ܘܬܗ، ܟܠܗ ܐܢܝ ܕܠܐ ܥܒܕܝ ܠܗ ܘܠܝܬܝܗܝ ܥܠ ܕܐܗܐ ܐܪܥܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܨܠܚ ܛܠܒܚ ܡܢ ܡܪܝܐ ܐܠܗܐ ܕܗܘ ܗܝܪܢ ܩܕ ܡܨܚ ܢܛܪܚ ܦܘܩܕܢ̈ܐ ܘܗܝܪܚ ܚܕ ܠܗܘ ܐܚܪܢܐ ܘܗܝܪܚ ܠܟܠ ܚܕ ܣܢܝܩܐ. ܐܠܗܐ ܢܛܪ ܠܚܝܘܟܘܢ، ܐܠܗܐ ܡܪܚ ܚܝܘܟܘܢ. ܨܠܝܡܘܢ ܒܘܬ ܕܝܢ، ܐܚܢܢ ܪ̈ܓܘܬܐ ܒܛܝܠ̈ܐ، ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܒܝܬܐ ܥܠ ܩܝܐ. ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ 7، ܡܢ ܓܪܓܐ ܕ24 ܗܠ ܓܪܓܐ ܕ27. ܒܘܬ ܐܗܐ ܟܠ ܡܢ ܕܫܡܥ ܐܢܐ ܗܡܙܡܢ̈ܝ ܘܢܛܪ ܠܗܘܢ ܒܬ ܦܐܫ ܡܘܕܡܝܐ ܠܚܕ ܐܢܫܐ ܚܟܝܡܐ، ܗܘ ܕܒܢܐ ܠܗ ܒܝܬܗ ܥܠ ܩܝܐ. ܨܠܐ ܠܗ ܡܛܪܐ ܘܐܬܐ ܠܗܘܢ ܢܗܪ̈ܘܬܐ ܘܩܝܡ ܠܗܘܢ ܦܘܚ̈ܐ ܘܩܝܬ ܠܗܘܢ ܒܗܘ ܒܝܬܐ، ܐܝܢܐ ܠܐ ܢܦܠ ܠܗ ܣܒܒ ܫܬܐܣܬܗ ܥܠ ܩܝܐ ܡܘܬܒܬܐ ܝܗܘܐ. ܟܠ ܡܢ ܕܫܡܥ ܗܡܙܡܢ̈ܝ ܐܢܐ ܘܠܐ ܢܛܪ ܠܗܘܢ ܒܬ ܦܐܫ ܡܘܕܡܝܐ ܠܐܢܫܐ ܣܟܠܐ، ܗܘ ܕܒܢܐ ܠܗ ܒܝܬܗ ܥܠ ܣܐܠܐ. ܨܠܐ ܠܗ ܡܛܪܐ ܘܐܬܐ ܠܗܘܢ ܢܗܪ̈ܘܬܐ ܘܩܝܡ ܠܗܘܢ ܦܘܚ̈ܐ ܘܩܝܬ ܠܗܘܢ ܒܗܘ ܒܝܬܐ ܘܢܦܠ ܠܗ، ܗܘܐ ܠܗ ܢܦܠܬܗ ܓܘܪܬܐ. ܡܘܚܒ̈ܝ، ܐܚܘܢܘ̈ܬܝ ܘܚܬܘ̈ܬܝ، ܓܘ ܕܐܗܐ ܡܬܠܐ، ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܡܠܘܦܢ ܝܠܗ ܘܡܕܘܥܢ ܩܕ ܚܝ̈ܐ ܕܒܪܢܫܐ ܓܪܓ ܗܘܝ ܡܘܬܒ̈ܐ ܘܫܘܬܐܣ̈ܐ ܥܠ ܡܪܝܐ ܐܠܗܐ. ܒܐܡܪܐ ܝܠܗ: ܟܠ ܡܢ ܕܫܡܥ ܐܢܐ ܗܡܙܡܢ̈ܝ ܘܢܛܪ ܠܗܘܢ ܒܬ ܦܐܫ ܡܘܕܡܝܐ ܠܚܕ ܐܢܫܐ ܚܟܝܡܐ، ܗܘܢܢܐ، ܗܘ ܕܒܢܐ ܠܗ ܒܝܬܗ ܥܠ ܩܝܐ. ܝܥܢܝ ܡܥܢܝܘܗ ܟܠ ܚܕ ܡܢܢ، ܐܝܡܢ ܕܝܘܚ ܒܫܡܥܐ ܚܒܪܐ ܕܡܪܝܐ ܐܠܗܐ، ܐܟܘܦ ܒܒܣܝܡܐ، ܐܝܡܢ ܕܡܘܕܘܝܐ ܝܘܚ ܒܡܪܢ ܝܫܘܥ ܡܫܝܚܐ ܐܝܟ ܚܕ ܦܪܘܩܐ، ܒܩܒܠܐ ܝܘܚ ܓܘ ܚܝܘܬܢ، ܡܬܘܒܐ ܝܘܚ ܗܘ ܡܢܕܝ ܩܕܡܝܐ ܓܘ ܚܝܢ ܩܐ ܡܪܢ، ܫܬܘܣܐ ܝܘܚ ܚܝܢ ܥܠܗ، ܒܥܒܕܐ ܝܘܚ ܬܘܒܟܪܘܬܐ، ܗܡܘܢܐ ܝܘܚ ܒܝܗ، ܒܥܒܕܐ ܝܘܚ ܦܘܠܚܢܢ، ܒܥܒܕܐ ܝܘܚ ܛܒ̈ܐ. ܗܝܡܢܘܬܢ ܓܪܓ ܗܘܝܐ ܐܣܝܪܬܐ ܗܪ ܗܕܟ ܒܦܘܠܚܢ̈ܐ ܛܒ̈ܐ. ܐܡܪܐ ܝܠܗ ܗܕܟܐ ܒܪܢܫܐ ܗܘܢܢܐ ܝܠܗ، ܘܐܝܡܢ ܕܐܬܝ ܡܛܪܐ ܘܢܗܪ̈ܘܬܐ ܘܦܘܚ̈ܐ، ܗܝܟ ܠܐ ܢܦܠ، ܐܗܐ ܒܪܢܫܐ ܗܝܟ ܠܐ ܢܦܠ. ܩܡܘܕܝ؟ ܣܒܒ ܐܣܝܪܗ ܝܠܗ ܓܢܗ ܒܡܪܢ ܝܫܘܥ ܡܫܝܚܐ. ܐܗܐ ܩܝܐ ܝܠܗ ܡܪܢ ܝܫܘܥ ܡܫܝܚܐ. ܗܕܟܐ ܒܪܢܫܐ ܕܗܘܐ ܫܘܬܐܣܗ ܚܝ̈ܐ، ܡܘܬܒܗ ܚܝ̈ܐ ܥܠ ܡܪܢ ܝܫܘܥ ܡܫܝܚܐ، ܡܘܕܝܐ ܒܡܪܢ ܝܫܘܥ ܡܫܝܚܐ، ܥܒܝܕܐ ܬܘܒܟܪܘܬܐ، ܩܒܝܠܐ ܩܐ ܡܪܢ ܐܝܟ ܚܕ ܦܪܘܩܐ ܓܘ ܚܝ̈ܐ، ܟܡܐ ܕܗܘܝ ܐܘܠܨܢ̈ܐ، ܟܡܐ ܕܗܘܝ ܓܘܪ̈ܒܐ، ܟܡܐ ܕܗܘܝ ܓܘܢܓܪ̈ܐ ܕܐܗܐ ܕܘܢܝܐ، ܗܝܟ ܡܢܕܝ ܠܐ ܗܘܐ ܠܕܐܗܐ ܒܪܢܫܐ. ܣܒܒ ܡܪܢ ܝܫܘܥ ܡܫܝܚܐ ܒܬ ܗܘܐ ܥܡܗ ܘܗܘ ܒܬ ܦܪܩ ܠܗ ܡܢ ܟܠܗ ܥܓܙܝܬ̈ܐ ܕܕܘܢܝܐ. ܐܝܢܐ ܒܐܡܪܐ ܝܠܗ: ܟܠ ܡܢ ܕܫܡܥ ܗܡܙܡܢ̈ܝ ܐܢܐ ܘܠܐ ܢܛܪ ܠܗܘܢ ܒܬ ܦܐܫ ܡܘܕܡܝܐ ܠܐܢܫܐ ܣܟܠܐ، ܠܐ ܦܪܡܝܢܐ، ܒܢܐ ܠܗ ܒܝܬܗ ܥܠ ܣܐܠܐ ܝܢ ܥܠ ܚܝܙܐ. ܐܝܡܢ ܕܐܬܐ ܡܛܪܐ ܘܒܬ ܐܬܝ ܢܗܪ̈ܘܬܐ ܘܦܘܚ̈ܐ ܒܬ ܡܢܦܠܝ ܠܗ، ܘܢܦܠܬܐ ܒܬ ܗܘܝܐ ܪܒܐ ܚܪܒܐ ܘܓܘܪܬܐ. ܝܥܢܝ ܡܥܢܝܘܗ، ܗܘ ܒܪܢܫܐ ܕܝܠܗ ܒܠܝܓܐ ܓܘ ܕܐܗܐ ܥܠܡܐ ܘܢܦܝܠܐ ܒܬܪ ܫܗܘܬܝܬ̈ܐ ܕܚܝܘܬܗ، ܐܚܟܝ ܡܒܣܘܡܐ ܝܠܗ ܦܓܪܗ، ܒܚܕܪܐ ܝܠܗ ܥܒܕܐ ܪܙܝܘܬܐ ܕܦܓܪܗ، ܦܓܪܗ ܡܘܕܝ ܝܠܗ ܒܣܡܐ، ܘܠܐ ܝܠܗ ܒܕܟܪܐ ܩܐ ܡܪܢ، ܘܠܐ ܝܠܗ ܡܘܬܒܐ ܩܐ ܡܪܢ ܘܩܒܝܠܐ ܩܐ ܡܪܢ ܐܝܟ ܚܕ ܦܪܘܩܐ ܓܘ ܚܝ̈ܐ. ܗܕܟܐ ܒܪܢܫܐ، ܐܚܘܢܘ̈ܬܝ ܘܚܬܘ̈ܬܝ، ܨܠܚ ܩܐ ܒܘܬ ܚܕ ܗܘ ܐܚܪܢܐ، ܘܨܠܚ ܩܐ ܒܘܬ ܗܕܟܐ ܒܪܢܫܐ، ܐܘܦ ܐܗܐ ܒܪܢܫܐ ܕܠܐ ܬܠܩ، ܣܒܒ ܟܠܗ ܓܒܝܠܬܐ ܕܐܝܕܐ ܕܐܠܗܐ ܒܣܡܬܐ ܝܠܗ ܘܐܠܗܐ ܟܐ ܒܥܝ ܠܗ. ܐܚܘܢܘ̈ܬܝ، ܗܡ ܒܣ ܫܬܐܣܚ ܚܝܘܬܢ ܥܠ ܡܪܢ ܝܫܘܥ ܡܫܝܚܐ، ܟܠܢ ܡܘܚܕܕܐ ܗܕܟܐ ܐܡܪܚ: ܐܠܗܢ ܘܡܠܟܢ ܘܦܪܘܩܢ ܝܫܘܥ ܡܫܝܚܐ، ܡܘܕܘܝܐ ܝܘܚ ܒܝܘܟ، ܐܢܬ ܒܪܘܢܐ ܕܐܠܗܐ ܚܝܐ، ܐܢܬ ܝܘܬ ܦܪܘܩܐ ܕܓܢܬܢ، ܐܢܬ ܦܩܕ ܥܒܘܪ ܓܘ ܠܒܘ̈ܬܢ، ܦܘܫ ܡܠܟܐ ܓܘ ܚܝܘܬܢ، ܐܢܬ ܡܓܘܓ ܠܗ ܚܝܘܬܢ ܕܐܟܝ ܕܒܣܡܐ ܠܘܟ ܒܪܙܝܘܟ ܝܐ ܡܠܟܐ ܕܡܠܟ̈ܐ، ܘܐܢܬ ܦܪܩ ܠܢ ܡܢ ܓܘܢܓܪܐ ܘܡܢ ܐܘܠܨܢܐ ܘܡܢ ܫܗܘܬܝܬ̈ܐ ܕܐܗܐ ܥܠܡܐ، ܘܐܢܬ ܬܟܪܬ ܠܢ ܘܝܗܒܬ ܠܢ ܣܗܡܐ ܡܠܟܘܬܘܟ ܫܡܝܢܝܬܐ ܘܙܕܝܩܘܬܐ. ܘܐܠܗܐ ܒܪܟ ܠܚܝ̈ܐ ܕܟܠܘܟܘܢ، ܘܐܠܗܐ ܢܛܪ ܠܚܝܘܟܘܢ. ܡܨܠܝܡܘܢ ܒܘܬ ܕܝܢ، ܐܚܢܢ ܪ̈ܓܘܬܐ ܒܛܝܠ̈ܐ، ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܬܠܐ ܕܪܒܝܬܐ ܥܘܠܐ. ܩܪܚ ܓܘ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ ܕ16، ܡܢ ܓܪܓܐ ܕ1 ܗܠ ܓܪܓܐ ܕ9. ܐܡܝܪܗ ܝܫܘܥ ܠܬܠܡܝܕ̈ܗ: ܐܝܬ ܗܘܐ ܚܕ ܐܢܫܐ ܥܬܝܪܐ ܘܐܝܬ ܗܘܐ ܠܗ ܪܒܝܬܐ. ܗܘ ܕܩܘܒܠ ܠܗܘܢ ܥܠܗ ܕܒܪܒܘܙܐ ܝܗܘܐ ܡܢܕܝ ܕܡܪܗ. ܩܪܐ ܠܗ ܡܪܗ ܘܐܡܝܪܗ ܐܠܗ: ܡܘܕܝ ܝܠܗ ܐܗܐ ܕܒܫܡܥܐ ܝܘܢ ܒܘܬ ܕܝܘܟ؟ ܗܒ ܠܝ ܚܘܫܒܘܢܐ ܕܦܘܠܚܢܘܟ، ܣܒܒ ܡܢ ܐܕܝܐ ܠܐ ܡܨܬ ܗܘܬ ܐܠܝ ܪܒܝܬܐ. ܐܡܝܪܗ ܪܒܝܬܐ ܒܓܢܗ: ܡܘܕܝ ܥܒܕܢ؟ ܡܪܝ ܒܫܩܠܐ ܝܠܗ ܪܒܝܬܘܬܐ ܡܢܝ. ܚܦܪܐ ܠܐ ܡܨܢ ܚܦܪܢ، ܘܠܓܒܝܐ ܒܢܟܦܐ ܝܘܢ. ܝܕܥ ܠܝ ܡܘܕܝ ܒܬ ܥܒܕܢ، ܘܐܝܡܢ ܕܦܝܫܢ ܛܪܝܕܐ ܡܢ ܪܒܝܬܘܬܐ، ܩܒܠܝ ܠܝ ܓܘ ܒܬܘ̈ܬܝܗܝ. ܩܪܐ ܠܗ ܚܕ ܡܢ ܕܝܢܢ̈ܐ ܕܡܪܗ ܘܐܡܝܪܗ ܠܩܕܡܝܐ: ܟܡܐ ܕܝܢܢܐ ܝܘܬ ܩܐ ܡܪܝ؟ ܓܘܘܒ ܠܗ: 100 ܟܝܘܠ̈ܐ ܕܡܫܚܐ. ܐܡܝܪܗ ܐܠܗ: ܫܩܘܠ ܟܬܒܘܟ ܘܒܓܠܕܘܬܐ ܘܟܬܘܒ 50 ܟܝܘܠ̈ܐ. ܒܘܩܪܗ ܡܢ ܚܕ ܐܚܪܢܐ: ܐܢܬ ܟܡܐ ܕܝܢܢܐ ܝܘܬ ܩܐ ܡܪܝ؟ ܓܘܘܒ ܠܗ: 100 ܟܘܪ̈ܐ ܕܚܛ̈ܐ. ܐܡܝܪܗ ܐܠܗ: ܫܩܘܠ ܟܬܒܘܟ ܘܟܬܘܒ 80 ܟܘܪ̈ܐ. ܚܩܪܗ ܡܪܢ ܪܒܝܬܐ ܥܘܠܐ ܕܒܗܘܢܢܘܬܐ ܦܠܚ ܠܗ، ܣܒܒ ܐܢܫ̈ܐ ܕܐܗܐ ܥܠܡܐ ܒܘܫ ܚܟܝܡ̈ܐ ܝܢܐ ܓܘ ܕܪܝܗܝ ܡܢ ܒܢܘܢ̈ܐ ܕܒܗܪܐ. ܐܘܦ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܥܒܘܕܘܢ ܠܘܟܘܢ ܚܒܪ̈ܘܬܐ ܡܢ ܙܘܙ̈ܐ ܕܥܘܠܐ، ܐܝܡܢ ܕܦܪܩ ܩܒܠܝ ܠܘܟܘܢ ܡܫܪܝܬܐ ܕܠܥܠܡ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܓܘ ܕܐܗܐ ܡܬܠܐ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܡܠܘܦܢ ܝܠܗ ܩܕ ܡܦܠܚܚ ܙܘܙ̈ܐ ܕܒܝܫܐ ܠܛܒܬܐ ܕܒܪܢܫܐ. ܗܪ ܗܕܟ ܒܚܙܝܐ ܝܘܚ ܒܚܩܪܐ ܝܠܗ ܕܐܗܐ ܥܘܠܐ ܕܐܟܝ ܕܡܘܦܠܚ ܠܗ ܥܩܠܕܪܘܬܐ ܘܡܘܦܠܚ ܠܗ ܙܘܙ̈ܐ ܕܗܘ ܥܬܝܪܐ ܩܕ ܓܡܥ ܩܐ ܓܢܗ ܚܒܪ̈ܘܬܐ ܥܠ ܕܐܗܐ ܐܪܥܐ، ܡܨܝ ܡܥܒܪܝ ܠܗ ܓܘ ܒܬܘ̈ܬܝܗܝ. ܚܕ ܡܕܥܢܘܬܐ ܙܥܘܪܬܐ ܠܐܟܐ ܒܥܝܢ ܡܕܥܢ، ܡܘܚܒ̈ܝ، ܠܐ ܚܠܛܚ، ܡܪܢ ܝܫܘܥ ܡܫܝܚܐ ܠܐܟܐ ܠܐ ܝܠܗ ܒܚܩܪܐ ܒܕܐܘܐ ܫܘܠܐ ܕܥܒܝܕ ܠܗ ܐܗܐ ܥܘܠܐ. ܡܪܢ ܠܐܟܐ ܗܘ ܒܩܪܝܐ ܝܠܗ ܥܘܠܐ، ܝܥܢܝ ܒܝܫܐ، ܣܒܒ ܡܢܕܝ ܠܐ ܝܠܗ ܕܝܗ، ܡܘܦܠܚ ܠܗ. ܐܝܢܐ ܒܐܡܪܐ ܝܠܗ ܗܕܟܐ ܗܘܢܢܘܬܐ، ܐܢ ܐܘܐ ܒܝܫܐ ܒܝܕܥܝܐ ܝܠܗ ܗܕܟܐ ܗܘܢܢܘܬܐ ܥܒܕܐ ܝܠܗ ܩܐ ܓܢܗ ܒܕܐܗܐ ܙܘܙܐ، ܒܐܡܪܐ ܝܠܗ ܐܘܦ ܐܚܬܘܢ ܐܗܐ ܙܘܙܐ ܕܒܝܫܐ ܝܠܗ، ܡܦܠܚܘܢ ܠܗ ܒܚܕ ܐܘܪܚܐ ܕܘܙ، ܠܐ ܡܦܠܚܘܢ ܠܗ ܒܐܘܪܚܐ ܚܠܛܐ. ܡܦܠܚܚ ܠܗ ܩܐ ܛܒܬܐ ܕܒܪܢܫܐ. ܐܚܘܢܘ̈ܬܝ، ܡܠܘܦܢ ܝܠܗ ܡܪܢ. ܚܕܟܡܐ ܒܬ ܐܡܪܝ ܕܐܟܝ ܝܢ ܡܘܕܝ ܥܒܕܚ؟ ܬܡܘܢ ܩܪܚ ܓܘ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ 12، ܡܢ ܓܪܓܐ 33 ܗܠ ܓܪܓܐ 34. ܙܒܢܘܢ ܡܢܕܝܘܟܘܢ ܘܗܒܠܘܢ ܐܪܘܢܐ، ܥܒܘܕܘܢ ܠܘܟܘܢ ܟܝܣܝܬ̈ܐ ܕܠܐ ܒܠܝ ܘܣܡܬܐ ܒܫܡܝܐ ܕܠܐ ܬܝܡܐ، ܐܝܟܐ ܕܓܢܒܐ ܠܐ ܩܪܒܢ ܘܣܣܐ ܠܐ ܡܚܪܘܒ. ܣܒܒ ܐܝܟܐ ܝܠܗ ܣܡܬܘܟܘܢ، ܬܡܐ ܒܬ ܗܘܐ ܐܘܦ ܠܒܘܟܘܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܗܕܟܐ ܡܦܠܚܚ ܙܘܙܢ، ܝܗܒܚ ܠܗܘܢ ܒܐܪܘܢܐ. ܗܐ، ܒܬ ܐܟܠܚ، ܒܫܬܚ، ܒܠܒܫܚ، ܐܝܢܐ ܠܐ ܗܪ ܗܘܚ ܓܡܘܥܐ، ܓܡܘܥܐ، ܓܡܘܥܐ ܘܩܐ ܓܢܢ ܘܩܐ ܓܢܢ. ܡܠܘܦܢ ܝܠܗ ܡܠܟܐ ܕܡܠܟ̈ܐ، ܗܘ ܒܐܡܪܐ ܝܠܗ، ܡܦܠܚܘܢ ܠܗ ܩܐ ܛܒܬܐ ܕܒܪܢܫܐ. ܐܗܐ ܝܠܗ ܛܒܬܐ ܕܒܪܢܫܐ. ܗܝܪܚ ܠܡܣܟܢ̈ܐ، ܗܝܪܚ ܠܝܬܘܡ̈ܐ، ܐܪ̈ܡܠܝܬܐ. ܡܢܝ ܡܢܢ ܡܨܐ ܐܡܪ ܚܕ ܝܘܡܐ ܚܙܐ ܠܝ ܚܕ ܦܠܢ ܟܣ ܡܘܢܝܚ ܠܗ ܘܣܩ ܠܗ، ܡܘܣܩ ܠܗ ܡܢܗ ܒܝܬܐ ܡܢܗ، ܝܢ ܗܝ ܚܙܝܢܐ ܕܐܝܬ ܗܘܐ ܠܗ ܡܘܣܩܐ ܠܗ ܡܢܗ؟ ܐܚܘܢܘ̈ܬܝ، ܒܐܡܪܐ ܝܠܗ ܥܒܕܝܬܘܢ ܠܘܟܘܢ ܣܡܬܐ ܒܫܡܝܐ، ܒܢܚ ܠܢ ܒܬܘ̈ܬܐ ܓܘ ܫܡܝܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܗܘܚ ܥܩܠܕܪ̈ܐ ܕܐܟܝ ܕܡܪܢ ܐܡܝܪܗ، ܗܘܝܡܘܢ ܥܩܠܕܪ̈ܐ ܘܡܦܠܚܘܢ ܙܘܙܐ ܠܗܝܪܬܐ ܥܒܘܕܘܢ ܐܪܘܢܐ. ܠܐ ܐܚܟܝ ܗܘܚ ܢܦܝܠܐ ܒܬܪ ܙܘܙܐ، ܣܒܒ ܢܦܠܬܐ ܒܬܪ ܙܘܙܐ، ܛܡܥܟܪܘܬܐ ܐܚܟܝ ܬܠܩܐ ܟܡܝܐ. ܐܠܗܐ ܒܪܟ ܠܚܝܘܟܘܢ، ܐܠܗܐ ܢܛܪ ܠܚܝܘܟܘܢ، ܡܨܠܝܡܘܢ ܒܘܬ ܕܝܢ، ܐܚܢܢ ܪ̈ܓܘܬܐ ܒܛܝܠ̈ܐ، ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܬܠܐ ܕܡܫܬܘܬܐ ܓܘܪܬܐ. ܩܪܚ ܓܘ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ ܕ14، ܡܢ ܓܪܓܐ ܕ16 ܗܠ ܓܪܓܐ ܕ24. ܗܕܟܐ ܒܟܬܒܐ ܝܠܗ ܡܪܝ ܠܘܩܐ ܐܘܢܓܠܣܛܐ. ܐܡܝܪܗ ܐܠܗ ܝܫܘܥ: ܚܕ ܐܢܫܐ ܥܒܕ ܠܗ ܚܕ ܪܡܫܐ ܓܘܪܬܐ ܘܩܪܐ ܠܗ ܪܒܐ ܐܪ̈ܚܐ. ܫܘܕܪܗ ܪܓܐ ܒܥܕܢܐ ܕܚܕ ܪܡܫܐ، ܕܐܡܪ ܗܘܐ ܠܐܢܝ ܕܝܗܘܘ ܟܝܕܐ: ܬܝܡܘܢ ܐܕܝܐ، ܟܠ ܡܢܕܝ ܗܘܕܪܐ ܝܠܗ. ܫܘܪܐ ܠܗܘܢ ܚܕ ܒܚܕ ܠܕܒܩܐ ܡܗܢܐ. ܐܡܝܪܗ ܐܠܗ ܗܘ ܩܕܡܝܐ: ܙܒܝܢܐ ܝܘܢ ܚܩܠܐ، ܘܠܝ ܝܠܗ ܕܐܙܠܢ ܘܚܙܢܗ، ܒܒܥܝܐ ܝܘܢ ܡܢܘܟ ܕܦܚܠܬ ܠܝ. ܗܘ ܐܚܪܢܐ ܐܡܝܪܗ: ܙܒܝܢܐ ܝܘܢ ܚܡܫܐ ܙܘܓ̈ܐ ܕܬܘܪ̈ܐ ܘܒܐܙܠܐ ܝܘܢ ܓܪܒܢ ܠܗܘܢ، ܒܛܠܒܐ ܝܘܢ ܡܢܘܟ ܦܚܠܬ ܠܝ. ܚܕ ܐܚܪܢܐ ܐܡܝܪܗ: ܐܕܝܐ ܝܘܢ ܓܒܝܪܐ، ܒܘܬ ܐܗܐ ܠܐ ܡܨܢ ܕܐܬܢ. ܐܬܐ ܠܗ ܗܘ ܪܝܓܐ ܘܡܘܕܥ ܠܗ ܠܡܪܗ. ܟܪܒ ܠܗ ܡܪܐ ܕܒܝܬܐ ܘܐܡܝܪܗ ܠܪܝܓܐ: ܦܠܘܛ ܓܠܕܐ ܠܥܠܘܠ̈ܐ ܘܠܩܘܪ̈ܢܝܬܐ ܕܡܕܝܢܬܐ، ܡܥܒܪ ܠܐܟܐ ܠܡܣܟܢ̈ܐ ܘܠܣܩܛ̈ܐ ܘܠܣܡܝ̈ܐ ܘܠܫܦܝܠ̈ܐ. ܐܡܝܪܗ ܪܝܓܐ: ܡܪܝ، ܥܒܕ ܠܝ ܐܝܟ ܕܦܩܝܕ ܠܘܟ ܘܗܫ ܐܝܬ ܕܘܟܐ. ܐܡܝܪܗ ܡܪܐ ܠܪܝܓܐ: ܦܠܘܛ ܠܐܘܪ̈ܚܬܐ ܘܠܒܝܬ ܣܝܓ̈ܐ ܘܡܥܒܕ ܐܢܫ̈ܐ ܕܥܒܪܝ، ܦܐܫ ܡܠܝܐ ܒܝܬܝ. ܣܒܒ ܒܐܡܪܐ ܝܘܢ ܐܠܘܟܘܢ، ܐܘܦ ܚܕ ܡܢ ܐܢܝ ܐܢܫ̈ܐ ܕܟܝܕܐ ܝܗܘܐ ܠܐ ܛܥܡܝ ܠܗ ܚܪܡܫܝ. ܡܘܚܒ̈ܝ، ܐܚܘܢܘ̈ܬܝ ܘܚܬܘ̈ܬܝ، ܓܘ ܕܐܗܐ ܡܬܠܐ، ܡܫܬܘܬܐ ܝܠܗ ܒܛܘܦܣܐ ܕܡܠܟܘܬܐ ܕܫܡܝܐ، ܗܝ ܕܝܠܗ ܒܟܝܕܐ ܡܪܝܐ ܐܠܗܐ ܩܐ ܟܠܗ ܒܢܘܢ̈ܗ ܘܒܢܬ̈ܗ. ܡܪܐ ܕܒܝܬܐ ܝܠܗ ܡܪܝܐ ܐܠܗܐ ܚܝܠܬܢܐ. ܪܝܓܐ، ܐܢܝ ܝܢܐ ܡܗܘܡܢ̈ܐ ܕܟܐ ܓܒܝ ܠܗܘܢ ܡܪܝܐ ܠܡܟܪܘܙܐ ܒܫܡܐ ܩܕܝܫܐ، ܘܟܐ ܡܠܦܝ ܒܘܬ ܡܠܟܘܬܐ ܕܐܠܗܐ. ܘܐܢܝ ܕܦܝܫ ܠܗܘܢ ܟܝܕܐ ܘܠܐ ܐܬܐ ܠܗܘܢ ܘܕܒܩ ܠܗܘܢ ܡܗܢ̈ܐ ܒܕܘܓܠܐ، ܐܢܝ ܝܢܐ ܐܢܫ̈ܐ ܕܢܦܝܠܐ ܝܢܐ ܒܬܪ ܒܘܣܡܐ ܕܐܗܐ ܥܠܡܐ ܘܫܗܘܬܝܬ̈ܗ. ܐܢܫ̈ܐ ܕܦܝܫܐ ܝܗܘܘ ܟܝܕܐ، ܐܢܝ ܝܗܘܘ ܒܢܝ̈ ܝܣܪܝܠ، ܐܢܝ ܝܗܘܘ ܦܝܫܐ ܡܘܕܥܝܐ ܒܘܬ ܐܬܝܬܐ ܕܡܪܢ ܘܡܠܟܢ ܘܐܠܗܢ ܘܦܪܘܩܢ ܝܫܘܥ ܡܫܝܚܐ، ܘܪܒܐ ܡܢܝܗܝ ܠܐ ܗܘܡܢ ܠܗܘܢ ܒܝܗ. ܘܓܘ ܕܐܗܐ ܡܬܠܐ ܒܚܙܝܐ ܝܘܚ ܬܠܬܐ ܦܪ̈ܨܘܦܐ، ܟܠ ܚܕ ܚܕ ܡܗܢܐ ܕܒܝܩܐ ܝܠܗ. ܗܘ ܩܕܡܝܐ ܒܐܡܪܐ ܝܠܗ: ܙܒܝܢܐ ܝܘܢ ܚܩܠܐ ܘܒܥܝܢ ܕܚܙܢ ܠܗ. ܐܚܘܢܘ̈ܬܝ ܘܚܬܘ̈ܬܝ، ܡܢܝ ܟܐ ܙܒܢ ܠܚܕ ܡܢܕܝ ܕܠܐ ܗܘܐ ܚܙܝܐ؟ ܘܐܢ ܐܬܝ ܗܘܐ ܠܡܫܬܘܬܐ، ܚܩܠܐ ܗܪ ܒܬ ܦܝܫܐ ܗܘܐ ܒܕܘܟܐ. ܘܗܝܟ ܚܕ ܠܐ ܙܒܢ ܬܘܪ̈ܐ ܕܠܐ ܗܘܐ ܓܘܪܒܐ. ܘܗܘ ܐܚܪܢܐ ܡܗܢܗ ܝܗܘܐ ܓܒܝܪܐ ܝܗܘܐ ܚܬܐ. ܩܪܚ ܓܘ ܬܢܝܢ ܢܡܘܣܐ، ܚܙܚ ܩܢܘܢܐ ܡܘܕܝ ܝܗܘܐ ܒܐܡܪܐ ܒܘܬ ܚܕ ܐܢܫܐ ܓܒܝܪܐ ܚܬܐ. ܓܘ ܬܢܝܢ ܢܡܘܣܐ ܩܦܠܐܘܢ 24 ܓܪܓܐ ܕ5، ܗܕܟܐ ܒܟܬܒܐ ܝܠܗ: ܟܕ ܫܩܠ ܐܢܫܐ ܒܟܬܐ ܚܕܬܐ، ܠܐ ܦܠܛ ܒܦܠܫܐ، ܠܐ ܥܒܪ ܥܠܗ، ܟܠ ܫܘܠܐ ܚܠܨ ܗܘܐ ܠܒܝܬܗ ܚܕܐ ܫܢܬܐ، ܘܡܚܕܐ ܠܒܟܬܗ ܫܩܠ ܠܗ. ܓܘ ܕܐܗܐ ܓܪܓܐ، ܐܚܘܢܘ̈ܬܝ ܘܚܬܘ̈ܬܝ، ܠܐ ܝܠܗ ܒܐܡܪܐ ܩܕ ܐܢܫܐ ܕܝܠܗ ܓܒܝܪܐ ܚܬܐ، ܗܝ ܫܢܬܐ ܩܕܡܝܬܐ ܠܐ ܐܙܠ ܠܡܫܬܘܬܐ. ܐܝܢܐ ܐܚܟܝ، ܐܝܟ ܕܝܘܚ ܒܝܕܥܝܐ، ܐܚܟܝ ܡܗܢܐ ܒܡܗܢܐ ܝܗܘܐ. ܩܬܢ ܡܠܘܦܐ ܝܠܗ ܡܪܢ ܝܫܘܥ ܡܫܝܚܐ ܡܢ ܕܐܗܐ ܡܬܠܐ ܩܕ ܐܘܦ ܐܚܢܢ، ܐܝܡܢ ܕܡܪܝܐ ܐܠܗܐ ܒܟܝܕܢ ܝܠܗ ܠܒܝܬܐ ܩܕܝܫܐ، ܐܝܬܠܢ ܚܕ ܝܘܡܐ ܓܘ ܫܒܬܐ، ܝܘܡܐ ܕܚܕܒܫܒܐ، ܠܐ ܗܘܚ ܒܕܒܩܐ ܡܗܢ̈ܐ ܘܒܚܣܪܐ ܠܕܗܝ ܟܝܕܬܐ، ܕܗܝ ܡܠܟܘܬܐ ܕܫܡܝܐ، ܐܘܪܚܐ ܕܐܗܐ ܒܝܬܐ ܩܕܝܫܐ ܕܟܐ ܫܩܠܚ ܕܡܐ ܘܦܓܪܐ ܩܕܝܫܐ ܠܚܘܣܝܐ ܕܚܛܝܬ̈ܢ. ܠܐ ܫܒܩܚ ܡܗܢ̈ܐ ܕܝܢ، ܚܣܪܚ ܠܕܗܝ ܡܫܬܘܬܐ ܓܘܪܬܐ ܕܡܠܟܘܬܐ ܕܫܡܝܐ. ܐܝܢܐ ܡܣܟܢ̈ܐ ܘܣܩܛ̈ܐ ܘܣܡܝ̈ܐ ܘܫܦܝܠ̈ܐ، ܐܢܝ ܝܗܘܘ ܕܦܪ̈ܝܫܐ ܟܐ ܚܫܒܢܝ ܗܘܘ ܠܗܘܢ ܛܡܐ. ܘܕܐܡܝܪܗ ܗܫ ܕܘܟܐ ܐܝܬ، ܡܥܢܝܘܗ ܝܠܗ ܕܡܪܝܐ ܐܠܗܐ ܕܡܘܗܕܪܐ ܝܠܗ ܩܐ ܟܠܗ ܐܢܝ ܚܛܝ̈ܐ ܕܬܘܒܝ ܘܕܥܪܝ، ܐܘܦ ܩܬܝܗܝ ܐܝܬ ܕܘܟܐ ܡܠܝܢܬܐ. ܘܠܒܝܬ ܣܝܓܐ، ܐܢܝ ܝܢܐ ܛܝܦܐ ܕܐܡܘ̈ܬܐ ܕܗܘܡܢ ܠܗܘܢ ܒܡܪܢ ܘܐܠܗܢ ܘܦܪܘܩܢ ܝܫܘܥ ܡܫܝܚܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܐܦ ܐܚܢܢ ܝܠܦܚ ܡܢ ܕܐܗܐ ܡܬܠܐ ܕܐܡܝܪܗ ܡܪܢ، ܘܠܐ ܗܘܚ ܒܠܝܓܐ ܒܡܢܕܝܢ̈ܐ ܒܛܝܠ̈ܐ ܟܐ ܬܝܡܝ ܘܚܪܒܝ ܘܬܠܩܝ، ܐܝܢܐ ܕܒܩܚ ܒܗܘ ܡܢܕܝ ܕܠܐ ܬܝܡ ܘܠܐ ܚܪܒ. ܗܘ ܝܠܗ ܕܢܛܪܚ ܠܦܘܩܕܢܐ ܕܡܪܢ ܘܗܙܪܚ ܓܢܬܢ ܩܕ ܐܙܠܚ ܥܡ ܡܪܢ ܠܗܝ ܡܫܬܘܬܐ ܡܗܘܕܪܬܐ ܝܠܗ ܩܬܢ ܟܠܢ ܐܚܢܢ ܡܗܘܡܢ̈ܐ. ܐܠܗܐ ܒܪܟ ܠܚܝܘܟܘܢ، ܐܠܗܐ ܢܛܪ ܠܚܝܘܟܘܢ، ܡܨܠܝܡܘܢ ܒܘܬ ܕܝܢ ܐܚܢܢ ܪ̈ܓܘܬܐ ܒܛܝܠ̈ܐ ܙܒܘܢ̈ܐ ܘܚܛܝ̈ܐ، ܒܘܪܟܬܐ ܕܡܪܢ ܓܘ ܒܬܘ̈ܬܘܟܘܢ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܬܠܐ ܕ10 ܟܟܪ̈ܐ. ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ25، ܡܢ ܓܪܓܐ ܕ14 ܗܠ ܓܪܓܐ ܕ30. ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܐܢܫܐ ܒܐܙܠܐ ܒܣܦܪ، ܘܩܪܐ ܠܗ ܪ̈ܓܘܬܗ ܘܣܘܦܐ ܠܗ ܐܠܝܗܝ ܡܢܕܝܗ. ܚܕ ܡܢܝܗܝ ܝܗܒ ܠܗ ܚܡܫܐ ܟܟܪ̈ܐ، ܘܠܗܘ ܐܚܪܢܐ ܬܪܝ، ܘܠܗܘ ܐܚܪܢܐ ܚܕ ܟܟܪܐ. ܠܟܠ ܚܕ ܡܢܝܗܝ ܝܗܒ ܠܗ ܐܝܟ ܡܨܝܬܗ ܘܫܒܝܩ ܠܗ ܘܙܝܠ ܠܗ. ܙܝܠ ܠܗ ܗܘ ܫܩܝܠ ܠܗ ܚܡܫܐ ܟܟܪ̈ܐ ܘܦܠܚ ܠܗ ܒܝܗܝ ܘܡܘܙܝܕ ܠܗ ܥܠܝܗܝ ܚܡܫܐ ܟܟܪ̈ܐ ܐܚܪ̈ܢܐ. ܗܕܟܐ ܐܘܦ ܗܘ ܕܫܩܝܠ ܠܗ ܬܪܝ ܟܟܪ̈ܐ ܦܠܚ ܠܗ ܒܝܗܝ ܘܩܢܐ ܠܗ ܬܪܝ ܟܟܪ̈ܐ ܐܚܪ̈ܢܐ. ܐܝܢܐ ܗܘ ܕܫܩܝܠ ܠܗ ܚܕ ܟܟܪܐ ܙܝܠ ܠܗ ܘܚܦܝܪܗ ܐܪܥܐ ܘܦܘܫܐ ܠܗ ܙܘܙ̈ܐ ܕܡܪܗ. ܡܢ ܒܬܪ ܚܕ ܙܒܢܐ ܝܪܝܟܐ ܕܥܪܗ ܡܪܐ ܕܐܢܝ ܪ̈ܓܘܬܐ ܘܫܩܝܠ ܠܗ ܚܫܒܘܢܐ ܡܢܝܗܝ. ܐܬܐ ܠܗ ܗܘ ܕܝܗܘܐ ܫܩܝܠܐ ܚܡܫܐ ܟܟܪ̈ܐ ܘܝܗܒܠ ܠܗ ܚܡܫܐ ܟܟܪ̈ܐ ܐܚܪ̈ܢܐ ܙܘܕܐ، ܘܐܡܝܪܗ: ܡܪܝ، ܚܡܫܐ ܟܟܪ̈ܐ ܝܗܒܠ ܠܘܟ ܐܠܝ، ܗܐ ܚܡܫܐ ܐܚܪ̈ܢܐ ܡܘܙܝܕ ܠܝ ܥܠܝܗܝ. ܐܡܝܪܗ ܐܠܗ ܡܪܗ: ܛܘܒܐ ܐܠܘܟ ܪܓܐ ܛܒܐ ܘܡܗܘܡܢܐ. ܥܠ ܚܕܟܐ ܗܘܐ ܠܘܟ ܡܗܘܡܢܐ، ܥܠ ܪܒܐ ܒܬ ܥܒܕܢܘܟ ܡܕܒܪܢܐ، ܥܒܘܪ ܠܚܕܘܬܐ ܕܡܪܘܟ. ܐܬܐ ܠܗ ܗܘ ܕܫܩܝܠܐ ܝܗܘܐ ܬܪܝ ܟܟܪ̈ܐ ܘܐܡܝܪܗ: ܡܪܝ، ܬܪܝ ܟܟܪ̈ܐ ܝܗܒܠ ܠܘܟ ܐܠܝ، ܗܐ ܬܪܝ ܐܚܪ̈ܢܐ ܡܘܙܝܕ ܠܝ ܥܠܝܗܝ. ܓܘܘܒ ܠܗ ܐܠܗ ܡܪܗ: ܛܘܒܐ ܐܠܘܟ ܪܓܐ ܛܒܐ ܘܡܗܘܡܢܐ، ܥܠ ܚܕܟܐ ܗܘܐ ܠܘܟ ܡܗܘܡܢܐ، ܥܠ ܪܒܐ ܒܬ ܥܒܕܢܘܟ ܡܕܒܪܢܐ، ܥܒܘܪ ܠܚܕܘܬܐ ܕܡܪܘܟ. ܐܬܐ ܠܗ ܐܘܦ ܗܘ ܕܫܩܝܠܐ ܝܗܘܐ ܚܕ ܟܟܪܐ ܘܐܡܝܪܗ: ܡܪܝ، ܟܐ ܝܕܥܢ ܗܘܐ ܕܐܢܫܐ ܩܫܝܐ ܝܘܬ ܗܘܐ، ܟܐ ܚܨܕܬ ܡܢ ܐܝܟܐ ܕܠܐ ܙܪܥ ܠܘܟ ܘܟܐ ܓܡܥܬ ܡܢ ܐܝܟܐ ܕܠܐ ܒܙܩ ܠܘܟ. ܒܘܬ ܐܗܐ ܙܕܥ ܠܝ، ܙܝܠ ܠܝ ܘܛܘܫܐ ܠܝ ܟܟܪܘܟ ܒܐܪܥܐ. ܫܩܘܠ ܟܟܪܘܟ ܐܕܝܐ. ܓܘܘܒ ܠܗ ܡܪܗ ܘܐܡܝܪܗ ܐܠܗ: ܪܓܐ ܒܝܫܐ ܘܡܟܣܠܢܐ، ܒܝܕܥܝܐ ܝܘܬ ܗܘܐ ܕܟܐ ܚܨܕܢ ܡܢ ܐܝܟܐ ܕܠܐ ܙܪܥ ܠܝ ܘܟܐ ܓܡܥܢ ܡܢ ܐܝܟܐ ܕܠܐ ܒܙܩ ܠܝ. ܘܐܠܝ ܗܘܐ ܐܠܘܟ ܕܡܬܒܬ ܗܘܐ ܙܘܙ̈ܝ ܓܘ ܦܬܘܪܐ ܕܨܪ̈ܦܐ، ܘܐܬܢ ܗܘܐ ܘܫܩܠܢ ܗܘܐ ܟܟܪܝ ܥܡ ܙܘܕܢܝܗܝ. ܒܘܬ ܐܗܐ ܫܩܘܠܘܢ ܡܢܗ ܟܟܪܐ ܘܗܒܠܘܢ ܠܗ ܠܗܘ ܕܐܝܬ ܠܗ 10 ܟܟܪ̈ܐ. ܣܒܒ ܟܠ ܡܢ ܕܐܝܬ ܠܗ ܒܬ ܦܐܫ ܝܗܒܐ ܐܠܗ، ܘܒܬ ܦܐܫ ܡܘܙܝܕܐ ܐܠܗ. ܐܝܢܐ ܗܘ ܕܠܝܬ ܠܗ، ܐܘܦ ܗܘ ܕܐܝܬ ܠܗ ܒܬ ܦܐܫ ܫܩܝܠܐ ܡܢܗ. ܘܪܓܐ ܒܛܝܠܐ ܦܠܛܘܢ ܠܚܘܝܐ ܒܪܝܐ، ܐܝܟܐ ܕܐܝܬ ܒܟܝܐ ܘܚܪܚܫܬܐ ܕܟܟ̈ܐ. ܡܘܚܒ̈ܝ، ܐܚܘܢܘ̈ܬܝ ܘܚܬܘ̈ܬܝ، ܓܘ ܕܐܗܐ ܡܬܠܐ ܡܕܘܥܢ ܝܠܗ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ، ܩܕ ܒܬ ܐܬܐ ܒܫܘܠܡܐ ܕܥܠܡܐ ܠܫܩܠܐ ܚܘܫܒܢܝܗ ܡܢ ܡܫܡܫܢ̈ܗ، ܕܐܢܝ ܕܦܠܚܝ ܓܘ ܟܪܡܗ ܩܕܝܫܐ. ܚܕ ܡܪܥܫܬܐ ܝܠܗ ܩܬܢ ܕܠܐ ܗܘܚ ܒܛܝܠܐ ܘܢܦܝܠܐ ܒܪܚܝܘܬܐ ܕܐܗܐ ܥܠܡܐ. ܡܪܢ ܝܫܘܥ ܡܫܝܚܐ ܝܗܒܠ ܠܗ ܩܐ ܟܠ ܚܕ ܐܢܫܐ ܚܠܥܬ̈ܐ ܦܪ̈ܝܫܐ ܦܪ̈ܝܫܐ. ܟܠ ܚܕ ܩܡ ܝܗܒܠ ܠܗ ܒܘܬ ܚܝܠܗ ܘܡܨܝܬܗ، ܠܐ ܒܘܫ ܙܘܕܐ ܘܠܐ ܒܘܫ ܒܨܘܪܬܐ. ܐܝܢܐ ܟܠ ܕܐܟܝ ܕܗܘܝܐ ܗܝ ܚܠܥܬ ܕܪܓܐ ܦܝܫܐ ܝܗܒܠܬܐ ܩܬܢ، ܒܥܐ ܡܢܢ ܦܝܫܐ ܡܘܦܠܚܬܐ ܘܐܝܬ ܠܗ ܣܦܪܬܐ ܕܡܕܥܪܚ ܒܘܫ ܡܢ ܕܝܗ ܩܐ ܡܪܝܐ ܐܠܗܐ. ܐܢܫܐ ܕܒܐܙܠܐ ܝܗܘܐ ܒܣܦܪ ܓܘ ܕܐܗܐ ܡܬܠܐ ܝܗܘܐ ܡܪܢ ܝܫܘܥ ܡܫܝܚܐ، ܘܪ̈ܓܘܬܗ ܝܢܐ ܡܗܘܡܢ̈ܐ ܟܐ ܥܒܕܝ ܚܠܡܬ ܩܐ ܡܪܝܐ، ܐܝܢܐ ܫܩܝܠܐ ܠܡܫܬܐܠܢܘܬܐ ܘܦܝܫܐ ܛܠܝܒܬܐ ܡܢ ܟܠ ܚܕ ܡܢܝܗܝ. ܗܘ ܐܢܫܐ ܡܟܣܠܢܐ، ܗܘ ܝܠܗ ܕܠܐ ܝܗܒܠ ܛܥܘܢܝܬ̈ܐ، ܐܚܟܝ ܗܘ ܛܪܛܘܡܐ. ܟܐ ܗܘܐ ܒܠܝܓܐ ܒܚܝܘܬܐ ܕܐܗܐ ܥܠܡܐ. ܗܘ ܒܬ ܦܐܫ ܡܘܢܚܦܐ ܘܛܠܝܩܐ ܘܦܐܫ ܪܘܦܝܐ ܠܒܕܪ ܓܘ ܚܘܝܐ ܘܚܪܚܫܬܐ ܕܟܟ̈ܐ. ܓܘ ܓܪܓܐ ܕ24 ܒܐܡܪܐ ܝܠܗ، ܐܗܐ ܐܢܫܐ ܡܟܣܠܢܐ ܒܐܡܪܐ ܝܠܗ ܩܐ ܡܪܗ ܕܐܢܫܐ ܩܫܝܐ ܝܘܬ. ܘܓܘ ܓܪܓܐ ܕ26 ܩܡ ܓܘܘܒ ܠܗ ܡܪܗ، ܪܓܐ ܒܝܫܐ ܡܟܣܠܢܐ، ܒܝܕܥܝܐ ܝܘܬ ܗܘܐ ܕܟܐ ܚܨܕܢ ܡܢ ܐܝܟܐ ܕܠܐ ܙܪܥ ܠܝ. ܠܐ ܝܠܗ ܡܥܢܝܘܗ ܐܗܐ ܐܢܫܐ ܡܟܣܠܢܐ ܕܘܙ ܗܡܙܘܡܐ ܝܗܘܐ، ܐܚܟܝ ܒܐܡܪܐ ܝܗܘܐ، ܒܕܝܢܐ ܝܗܘܐ ܡܪܐ ܕܝܗ ܩܐ ܕܗܘ ܡܟܣܠܢܐ ܒܗܡܙܡܝܬ̈ܐ ܕܓܢܗ. ܒܐܡܪܐ ܝܠܗ ܐܢ ܐܢܐ ܗܕܟܐ ܝܘܢ، ܩܡܘܕܝ ܐܢܬ ܠܐ ܗܘܐ ܠܘܟ ܒܘܫ ܦܠܚܢܐ ܘܠܐ ܥܒܕ ܠܘܟ ܛܥܘܢܝܬ̈ܐ؟ ܩܪܚ ܓܘ ܝܘܚܢܢ ܩܦܠܐܘܢ 12 ܓܪܓܐ ܕ25 ܘ26. ܗܕܟܐ ܒܟܬܒܐ ܝܠܗ ܡܪܝ ܝܘܚܢܢ: ܡܢܝ ܕܡܚܒ ܓܢܗ ܒܬ ܬܠܩ ܠܗ، ܘܡܢܝ ܕܣܢܐ ܓܢܗ ܒܐܗܐ ܥܠܡܐ ܒܬ ܢܛܪ ܠܗ ܠܚܝ̈ܐ ܕܠܥܠܡ. ܡܢܝ ܕܥܒܕ ܚܠܡܬ ܐܠܝ ܒܬ ܐܬܐ ܒܬܪܝ، ܘܐܝܟܐ ܕܐܢܐ ܗܘܢ ܐܘܦ ܗܘ ܒܬ ܗܘܐ ܬܡܐ ܥܡܝ، ܘܒܒܝ ܒܬ ܡܝܩܪ ܠܗܘ ܕܥܒܕ ܚܠܡܬ. ܐܚܘܢܘ̈ܬܝ ܘܚܬܘ̈ܬܝ، ܘܐܢܝ ܕܠܐ ܦܠܚܝ ܘܥܒܕܝ ܚܠܡܬ ܩܐ ܡܪܝܐ ܒܬ ܗܘܝ ܦܘܠܛܐ ܘܪܘܦܝܐ ܓܘ ܚܘܝܐ ܘܚܪܚܫܬܐ ܕܟܟ̈ܐ. ܡܨܠܚ، ܦܪܦܠܚ، ܛܠܒܚ ܡܢ ܡܠܟܐ ܕܡܠܟ̈ܐ ܕܗܘ ܗܝܪܢ ܩܕ ܡܨܚ ܬܡܡܚ ܠܕܐܗܐ ܦܘܠܚܢܐ، ܘܠܐ ܗܘܚ ܡܟܣܠܢ̈ܐ ܘܠܐ ܗܘܚ ܛܪܛܡܢ̈ܐ، ܒܠ ܗܘܚ ܥܒܕܢ̈ܐ ܕܚܠܡܬ ܘܡܫܬܡܥܢ̈ܐ. ܘܡܟܪܙܢ̈ܐ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܠܗܐ ܢܛܪ ܚܝܘܟܘܢ، ܐܠܗܐ ܒܪܟ ܠܚܝܘܟܘܢ. ܡܨܠܝܡܘܢ ܒܘܬ ܕܝܢ ܐܚܢܢ ܪ̈ܓܘܬܐ ܒܛܝܠ̈ܐ، ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܬܠܐ ܕܦܠܚ̈ܐ ܘܟܪܡܐ. ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ20، ܡܢ ܓܪܓܐ ܕ1 ܗܠ ܓܪܓܐ ܕ16. ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܐܢܫܐ ܡܪܐ ܕܒܝܬܐ، ܦܠܝܛ ܠܗ ܒܩܕܡܬܐ ܓܠܕܐ ܠܕܒܩܐ ܦܥܠ̈ܐ ܩܐ ܟܪܡܗ. ܡܢ ܒܬܪ ܩܛܥ ܠܗ ܥܡ ܦܥܠ̈ܐ ܕܝܢܪܐ ܒܝܘܡܐ، ܫܘܕܪܐ ܠܗ ܕܦܠܚܝ ܓܘ ܟܪܡܗ. ܘܦܠܝܛ ܠܗ ܡܢܕܪܫ ܣܥܬ 9 ܕܩܕܡܬܐ، ܘܚܙܐ ܠܗ ܐܚܪ̈ܢܐ ܟܠܝܐ ܒܫܘܩܐ ܒܛܝܠܐ. ܐܡܝܪܗ ܐܠܝܗܝ: ܣܝܡܘܢ ܐܘܦ ܐܚܬܘܢ ܘܦܠܘܚܘܢ ܓܘ ܟܪܡܝ، ܘܡܢܕܝ ܕܗܘܐ ܠܝ ܝܠܗ ܒܬ ܦܪܥܢܘܟܘܢ. ܘܙܝܠ ܠܗܘܢ. ܦܠܝܛ ܠܗ ܡܢܕܪܫ ܒܣܥܬ 12 ܘܒܣܥܬ 3 ܡܢ ܒܬܪ ܟܘܬܪܐ ܘܥܒܕ ܠܗ ܗܕܟ. ܘܡܐܟ ܣܥܬ ܕ5 ܡܢ ܒܬܪ ܟܘܬܪܐ، ܦܠܝܛ ܠܗ ܡܢܕܪܫ ܘܚܙܐ ܠܗ ܦܥܠ̈ܐ ܐܚܪ̈ܢܐ ܟܠܝܐ ܒܛܝܠܐ. ܐܡܝܪܗ ܐܠܝܗܝ: ܩܡܘܕܝ ܟܠܝܐ ܝܬܘܢ ܠܐܟܐ ܒܛܝܠܐ ܟܠܗ ܝܘܡܐ؟ ܘܐܢܝ ܓܘܘܒ ܠܗܘܢ ܐܠܗ: ܣܒܒ ܕܐܢܫܐ ܠܐ ܩܡ ܡܦܠܚ ܠܢ. ܐܡܝܪܗ ܐܠܝܗܝ: ܣܝܡܘܢ ܘܦܠܘܚܘܢ ܓܘ ܟܪܡܝ، ܘܡܢܕܝ ܕܗܘܐ ܠܝ ܝܠܗ ܒܬ ܩܒܠܝܬܘܢ. ܟܕ ܗܘܐ ܠܗ ܪܡܫܐ، ܐܡܝܪܗ ܡܪܐ ܕܟܪܡܐ ܠܪܒ ܒܝܬܗ: ܩܪܝ ܠܦܥܠ̈ܐ ܘܦܪܥ ܠܗ ܚܩܝܗܝ، ܫܪܝ ܡܢ ܐܚܪ̈ܝܐ ܘܗܠ ܩܕܡܝ̈ܐ. ܐܬܐ ܠܗܘܢ ܐܢܝ ܕܫܘܪܝܐ ܗܘܘ ܡܢ ܣܥܬ 5 ܡܢ ܒܬܪ ܟܘܬܪܐ، ܘܫܩܝܠ ܠܗ ܟܠ ܚܕ ܡܢܝܗܝ ܚܕ ܕܝܢܪܐ. ܐܝܢܐ ܐܝܡܢ ܕܐܬܐ ܠܗܘܢ ܐܢܝ ܩܕܡܝ̈ܐ، ܚܫܒ ܠܗܘܢ ܒܬ ܩܒܠܝ ܗܘܘ ܚܩܐ ܙܘܕܐ. ܐܝܢܐ ܐܘܦ ܐܢܝ ܫܩܝܠ ܠܗܘܢ ܟܠ ܡܢܝܗܝ ܚܕ ܕܝܢܪܐ. ܟܕ ܫܩܝܠ ܠܗܘܢ، ܛܪܛܡ ܠܗܘܢ ܥܠ ܡܪܐ ܕܒܝܬܐ ܘܐܡܝܪܗܘܢ: ܐܢܝ ܐܚܪ̈ܝܐ ܦܠܚ ܠܗܘܢ ܚܕ ܣܥܬ، ܚܘܫܒܢܐ ܠܘܟ ܡܐܟ ܕܝܢ، ܐܚܢܢ ܛܥܢ ܠܢ ܝܘܩܪܐ ܕܝܘܡܐ ܘܚܡܐ. ܓܘܘܒ ܠܗ ܡܪܐ ܕܟܪܡܐ ܠܚܕ ܡܢܝܗܝ ܘܐܡܝܪܗ: ܚܒܪܝ، ܠܐ ܝܘܢ ܒܥܒܕܐ ܓܢܗܐ ܒܝܘܟ. ܠܐ ܝܗܘܐ ܒܕܝܢܪܐ ܩܛܥ ܠܘܟ ܥܡܝ؟ ܫܩܘܠ ܚܩܘܟ ܘܣܝ. ܒܥܝܢ ܕܝܗܒܢ ܠܐܗܐ ܐܚܪܝܐ ܡܐܟ ܕܝܗܒ ܠܝ ܐܠܘܟ. ܠܝܬ ܠܝ ܚܩܘܬܐ ܕܥܒܕܢ ܒܡܢܕܝ ܕܓܢܝ ܐܝܟ ܕܒܣܡܐ ܠܝ؟ ܝܢ ܒܚܘܠܐ ܝܘܬ ܒܝܝ ܣܒܒ ܕܛܒܐ ܝܘܢ؟ ܗܕܟܐ ܐܚܪ̈ܝܐ ܒܬ ܗܘܝ ܩܕܡܝ̈ܐ ܘܩܕܡܝ̈ܐ ܐܚܪ̈ܝܐ، ܣܒܒ ܕܪܒܐ ܝܢܐ ܟܝܕܐ ܘܒܨܘܪܐ ܝܢܐ ܓܘܒܝ̈ܐ. ܡܘܚܒ̈ܝ، ܐܚܘܢܘ̈ܬܝ ܘܚܬܘ̈ܬܝ، ܓܘ ܕܐܗܐ ܡܬܠܐ ܡܕܘܥܢ ܝܠܗ ܡܪܢ ܝܫܘܥ ܡܫܝܚܐ ܒܘܬ ܡܠܟܘܬܐ ܕܫܡܝܐ. ܡܚܙܘܝܐ ܝܠܗ ܩܬܢ ܟܡܐ ܡܪܚܡܢܐ ܝܠܗ ܘܟܐ ܝܢܐ ܡܪܝܐ ܐܠܗܐ، ܘܡܠܘܦܢ ܝܠܗ ܒܘܬ ܚܠܡܬ ܘܡܫܬܡܥܢܘܬܐ ܘܠܐ ܒܚܠܢܘܬܐ. ܘܡܠܘܦܢ ܝܠܗ ܘܒܐܡܪܐ: ܟܠ ܡܢ ܕܥܒܪ ܠܡܠܟܘܬܐ ܐܚܟܝ ܒܫܦܩܬ ܕܐܠܗܐ ܒܬ ܥܒܪ، ܠܝܬ ܚܕܐ ܐܘܪܚܐ ܐܚܪܬܐ. ܘܫܩܠܬܐ ܕܦܘܪܥܢܐ ܡܢ ܡܪܝܐ ܐܠܗܐ ܘܫܦܩܬ ܠܐ ܝܠܗ ܠܦܘܬ ܟܡܐ ܥܕܢܐ ܝܢ ܡܘܕ ܕܪܓܐ ܩܕ ܦܐܫ ܝܗܒܐ ܩܐ ܒܪܢܫܐ ܒܘܬ ܗܝ ܗܝܡܢܘܬܐ ܕܐܝܬ ܠܗ، ܒܠ ܝܠܗ ܟܡܐ ܐܗܐ ܒܪܢܫܐ ܒܗܝܡܢܘܬܐ ܒܠܒܐ ܕܟܝܐ ܩܒܝܠܐ ܝܠܗ ܩܐ ܡܪܢ ܝܫܘܥ ܡܫܝܚܐ ܐܝܟ ܚܕ ܦܪܘܩܐ ܓܘ ܚܝܘܗ. ܓܘ ܕܐܗܐ ܡܬܠܐ ܡܪܐ ܕܟܪܡܐ ܝܠܗ ܡܪܝܐ ܐܠܗܐ، ܘܪܒ ܒܝܬܐ ܡܪܢ ܝܫܘܥ ܡܫܝܚܐ، ܘܡܗܘܡܢ̈ܐ ܝܢܐ ܦܠܚ̈ܐ ܟܐ ܥܒܕܝ ܠܗ ܚܠܡܬ ܩܐ ܡܪܝܐ ܐܠܗܐ. ܘܐܗܐ ܡܬܠܐ ܒܐܡܪܐ ܝܠܗ ܡܪܢ ܩܐ ܕܐܢܝ ܕܟܐ ܚܙܝ ܠܗ ܓܢܝܗܝ ܓܘܪ̈ܐ، ܘܐܢܝ ܕܟܐ ܚܫܒܝ ܡܘܥܒܪܐ ܝܢܐ ܪܒܐ ܥܕܢܬ̈ܐ ܓܘ ܚܠܡܬܝܗܝ ܩܐ ܡܪܢ. ܗܡܙܘܡܐ ܝܠܗ ܠܐܟܐ ܡܪܢ ܝܫܘܥ ܡܫܝܚܐ ܒܘܬ ܦܘܪܩܢܐ، ܒܘܬ ܫܦܩܬ ܕܡܪܢ، ܘܒܐܡܪܐ ܝܠܗ: ܡܢܕܝ ܕܝܝ ܝܠܗ ܘܕܐܟܝ ܕܒܣܡܐ ܠܝ ܒܕ ܝܗܒܢ ܩܐ ܒܢܘܢܝ. ܡܠܘܦܢ ܝܠܗ ܩܕ ܫܦܩܬ ܐܝܟ ܕܒܣܡܐ ܠܗ ܡܪܝܐ ܐܠܗܐ، ܡܗܘܡܢܐ ܒܬ ܫܩܠ ܠܗ، ܒܬ ܩܒܠ ܠܗ. ܘܓܪܓ ܗܘܚ ܗܫܝܪ ܘܠܐ ܗܘܚ ܕܒܚܠܚ ܡܢ ܐܚܘܢܘ̈ܬܢ ܐܚܪ̈ܢܐ ܟܐ ܥܒܕܝ ܚܠܡܬ ܩܐ ܐܠܗܐ. ܘܠܐ ܗܘܝܐ ܕܟܪܒܚ ܡܢ ܕܐܢܝ ܕܟܐ ܬܘܒܝ ܒܝܘܡܢ̈ܐ ܐܚܪ̈ܝܐ ܘܟܐ ܥܒܕܝ ܚܠܡܬ ܩܐ ܐܠܗܐ. ܘܐܢ ܕܝܘܚ ܒܚܘܠܐ ܒܝܗܝ ܕܝܢܐ ܒܥܒܕܐ ܚܕ ܡܢܕܝ ܨܦܝܝ ܘܐܠܗܐ ܒܫܦܩܬ ܘܒܪ̈ܚܡܐ ܓܪܘܘܣܐ ܝܠܗ، ܗܡ ܒܣ ܐܘܦ ܐܚܢܢ ܝܠܦܚ ܡܢܝܗܝ ܘܥܒܕܚ ܡܢܕܝܢ̈ܐ ܨܦܝܝ ܘܛܒ̈ܐ ܘܡܩܘܝܚ ܠܗܝܡܢܘܬܢ. ܘܪܒܐ ܐܢܫ̈ܐ ܡܢܢ ܟܐ ܚܫܒܝ ܐܝܡܢ ܕܚܕ ܐܢܫܐ ܟܐ ܚܝܐ ܗܘܐ ܓܘ ܚܛܝܬܐ ܘܬܘܒ ܠܗ، ܟܐ ܐܡܪܝ ܠܐ، ܐܗܐ ܐܢܫܐ ܟܠܗ ܕܚܝܐ ܓܘ ܒܝܫܘܬܐ ܝܠܗ ܡܘܪܐ، ܐܚܪܢܐ ܐܘܐ ܓܗܢܐ ܝܠܗ ܐܘܪܚܗ. ܠܐ ܐܚܘܢܘ̈ܬܝ ܘܚܬܘ̈ܬܝ، ܠܐ ܗܘܚ ܕܝܢ̈ܐ. ܕܝܢܬܐ ܕܐܠܗܐ ܝܠܗ. ܐܝ ܐܚܟܝ ܐܠܗܐ ܝܕܥ ܒܝܗ، ܣܒܒ ܗܘ ܝܠܗ ܡܪܐ ܕܫܦܩܬ، ܒܓܢܗ ܟܐ ܝܕܥ. ܬܡܘܢ ܚܙܚ، ܩܪܚ ܒܣ ܓܝܣܐ ܕܗܘ ܬܘܒ ܠܗ ܥܠ ܣܦܬܐ ܕܡܘܬܐ. ܩܪܚ ܓܘ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ ܕ23، ܓܪܓܐ ܕ40 ܗܠ 43. ܐܝܢܐ ܗܘ ܐܚܪܢܐ ܡܘܢܚܣ ܠܗ ܐܠܗ ܘܐܡܝܪܗ: ܐܘܦ ܡܢ ܐܠܗܐ ܠܐ ܝܘܬ ܒܙܕܥܝܐ، ܟܕ ܬܚܘܬ ܗܝ ܕܝܢܬܐ ܝܘܬ ܐܝܟ ܕܗܘܝ ܠܗ؟ ܐܚܢܢ ܒܚܩܘܬܐ ܦܝܫܐ ܝܘܚ ܕܝܢܐ، ܐܝܟ ܕܚܫܚܐ ܐܠܢ، ܦܘܠܚܢܢ ܦܝܫܐ ܝܘܚ ܩܪܝܐ. ܐܝܢܐ ܐܗܐ ܐܢܫܐ ܡܢܕܝ ܚܪܒܐ ܠܐ ܝܠܗ ܥܒܝܕܐ. ܗܝܓܗ ܐܡܝܪܗ: ܝܐ ܝܫܘܥ، ܕܟܘܪ ܠܝ ܐܝܡܢ ܕܐܬܬ ܒܡܠܟܘܬܘܟ. ܓܘܘܒ ܠܗ ܡܪܢ: ܐܕܝܘܡ ܥܡܝ ܒܬ ܗܘܬ ܒܦܪܕܝܣܐ. ܐܚܘܢܘ̈ܬܝ، ܚܙܝܡܘܢ ܕܐܗܐ ܓܠܠܝ، ܐܢܫ̈ܐ ܟܐ ܚܫܒܝ ܗܘܘ ܗܘ ܩܕܡܝܐ ܒܬ ܐܙܠ ܗܘܐ ܠܓܗܢܐ ܕܢܘܪܐ. ܐܝܢܐ ܐܝܡܢ ܕܗܘܡܢ ܠܗ ܘܩܒܠ ܠܗ ܩܐ ܡܪܢ ܐܝܟ ܚܕ ܦܪܘܩܐ ܓܘ ܚܝܘܗ، ܛܠܒ ܠܗ ܡܢ ܡܪܢ ܕܬܟܪ ܒܡܠܟܘܬܐ. ܘܡܪܢ ܩܡ ܝܗܒܠ ܠܗ ܩܕܝܠܐ ܕܦܪܕܝܣܐ، ܗܘ ܩܕܡܝܐ ܥܒܪ ܠܗ ܠܦܪܕܝܣܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܬܡܘܢ ܬܘܒܚ ܒܠܒܐ ܕܟܝܐ، ܩܒܠܚ ܩܐ ܡܪܢ ܐܝܟ ܚܕ ܦܪܘܩܐ ܓܘ ܚܝܢ، ܗܠ ܥܕܢܐ ܠܐ ܝܠܗ ܥܒܪܬܐ. ܕܐܟܝ ܕܝܘܚ ܨܚ، ܕܐܟܝ ܕܝܠܗ ܢܦܣ ܒܐܣܩܐ ܘܒܨܠܝܐ، ܨܠܚ ܚܕ ܩܐ ܗܘ ܐܚܪܢܐ، ܛܠܒܚ ܦܪܦܠܚ ܡܢ ܡܪܝܐ ܐܠܗܐ ܒܫܦܩܬ ܕܡܫܦܚ ܠܗ ܥܠ ܟܠܗ ܥܠܡܐ ܘܥܠܢ، ܟܬܒ ܠܗ ܫܡܢ ܓܘ ܣܦܪܐ ܕܚܝ̈ܐ، ܕܝܗܒܠ ܠܢ ܣܗܡܐ ܒܡܠܟܘܬܗ ܫܡܝܢܝܬܐ. ܐܢ ܚܝ̈ܐ ܐܒܕܝܢܝ̈ܐ ܕܠܐ ܚܣܪܚ ܠܗܘܢ ܐܚܘܢܘ̈ܬܝ ܘܚܬܘ̈ܬܝ، ܠܐ ܗܘܚ ܒܠܝܓܐ ܒܚܠܢܘܬܐ ܘܒܟܪܒܐ ܘܒܣܢܝܬܐ، ܒܠ ܡܘܪܚ ܠܗ ܓܢܢ ܒܚܠܡܬ ܩܐ ܡܪܝܐ ܐܠܗܐ ܘܡܟܪܙܬܐ ܕܫܡܗ ܩܕܝܫܐ، ܨܘܡܐ ܘܨܠܘܬܐ ܘܦܪܦܠܬܐ ܒܡܪܝܐ ܐܠܗܐ ܚܕ ܩܐ ܒܘܬ ܗܘ ܐܚܪܢܐ. ܐܠܗܐ ܢܛܪ ܚܝܘܟܘܢ، ܐܠܗܐ ܡܪܚ ܚܝܘܟܘܢ، ܡܨܠܝܡܘܢ ܒܘܬ ܕܝܢ، ܐܚܢܢ ܪ̈ܓܘܬܐ ܒܛܝܠ̈ܐ ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܬܠܐ ܕܡܪܐ ܕܒܝܬܐ ܙܝܠܐ ܒܣܦܪ. ܩܪܚ ܓܘ ܐܘܢܓܠܝܘܢ ܕܡܪܩܘܣ، ܩܦܠܐܘܢ 13، ܡܢ ܓܪܓܐ 32 ܗܠ ܓܪܓܐ 37. ܐܝܢܐ ܒܘܬ ܗܘ ܝܘܡܐ ܘܒܘܬ ܗܝ ܫܥܬܐ ܐܢܫܐ ܠܐ ܝܕܥ، ܐܘܦ ܠܐ ܡܠܐܟ̈ܐ ܕܫܡܝܐ ܘܠܐ ܒܪܘܢܐ، ܐܠܐ ܒܒܐ ܒܢܦܫܗ. ܚܙܝܡܘܢ، ܪܥܘܫܘܢ ܘܨܠܝܡܘܢ، ܣܒܒ ܕܠܐ ܝܕܥܝܬܘܢ ܐܝܡܢ ܝܠܗ ܥܕܢܐ. ܐܝܟ ܐܢܫܐ ܝܠܗ ܕܙܝܠ ܒܣܦܪ، ܫܒܩ ܠܗ ܒܝܬܗ ܘܝܗܒܠ ܠܗ ܫܘܠܛܢܐ ܠܪ̈ܓܘܬܗ ܘܠܟܠ ܐܢܫܐ ܦܘܠܚܢܗ، ܘܦܩܕ ܠܗ ܠܢܛܘܪܐ ܕܗܘܐ ܪܥܝܫܐ. ܗܕܟܐ ܐܘܦ ܐܚܬܘܢ ܗܘܝܡܘܢ ܪ̈ܥܝܫܐ، ܣܒܒ ܕܠܐ ܝܕܥܝܬܘܢ ܐܝܡܢ ܒܬ ܐܬܐ ܡܪܐ ܕܒܝܬܐ، ܒܪܡܫܐ ܝܢ ܒܦܠܓܐ ܕܠܝܠܐ ܝܢ ܒܩܪܝܬܐ ܕܩܪܘܝܐ ܝܢ ܒܨܦܪܐ. ܠܐ ܗܘܐ ܕܐܬܐ ܡܢ ܫܠܬܢ̈ܐ ܘܡܫܟܚ ܠܘܟܘܢ ܕܡܝܟ̈ܐ. ܡܢܕܝ ܕܐܠܘܟܘܢ ܒܐܡܪܐ ܝܘܢ، ܒܐܡܪܐ ܝܘܢ ܠܟܠܘܟܘܢ، ܗܘܝܡܘܢ ܪ̈ܥܝܫܐ. ܡܘܚܒ̈ܝ ܐܚܘܢܘ̈ܬܝ ܘܚܬܘ̈ܬܝ، ܓܘ ܕܐܗܐ ܡܬܠܐ ܡܠܘܦܢ ܝܠܗ ܡܪܢ ܝܫܘܥ ܡܫܝܚܐ، ܡܠܟܐ ܕܡܠܟ̈ܐ، ܒܐܡܪܐ: ܚܙܝܡܘܢ، ܪܥܘܫܘܢ ܘܨܠܝܡܘܢ. ܐܝܟ ܕܟܐ ܝܕܥܚ، ܐܝܡܢ ܕܚܕ ܐܢܫܐ ܟܐ ܗܘܐ ܙܒܝܢܐ ܚܕ ܒܝܬܐ ܚܕܬܐ، ܟܐ ܡܗܕܪ ܠܗ ܓܢܗ ܩܕ ܡܫܢܐ ܠܕܗܘ ܒܝܬܐ ܚܕܬܐ. ܗܪ ܗܕܟ ܟܐ ܝܕܥܚ ܐܝܡܢ ܐܝܬܢ ܚܕ ܚܕܘܬܐ ܝܢ ܚܕ ܡܫܬܘܬܐ، ܐܢܫ̈ܐ ܟܐ ܡܗܕܪܝ ܠܗ ܓܢܗ ܩܕܡ ܥܕܢܐ ܠܚܫܬܐ ܠܕܐܗܐ ܡܫܬܘܬܐ ܝܢ ܠܕܐܗܐ ܚܕܘܬܐ. ܒܣ ܐܚܘܢܘ̈ܬܝ ܚܬܘ̈ܬܝ، ܝܐ ܪܒ ܐܚܢܢ ܡܗܙܘܪܐ ܝܘܚ ܓܢܬܢ ܝܢ ܫܘܪܝܐ ܝܘܚ ܠܡܗܙܘܪܐ ܓܢܬܢ ܩܐ ܐܬܝܬܐ ܕܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ، ܕܡܕܘܥܢ ܝܠܗ ܓܘ ܕܐܗܐ ܡܬܠܐ، ܒܥܒܕܢ ܗܫܝܪ، ܒܐܡܪܐ: ܗܫܝܪ ܗܘܝܬܘܢ، ܕܠܐ ܐܬܐ ܡܪܐ ܕܒܝܬܐ ܘܚܙܐ ܠܘܟܘܢ ܕܡܝܟ̈ܐ. ܒܥܒܕܢ ܝܠܗ ܗܫܝܪ ܩܕ ܕܐܝܡ ܗܘܚ ܓܘ ܨܘܡܐ ܘܨܠܘܬܐ، ܘܒܥܒܕܢ ܝܠܗ ܗܫܝܪ ܡܢ ܐܢܫ̈ܐ ܕܠܐ ܡܚܠܛܝ ܠܢ. ܗܘܚ ܗܫܝܪ ܡܢ ܐܢܫ̈ܐ ܡܠܦܢ̈ܐ ܕܝܘܠܦܢܐ ܢܘܟܪܝܐ ܠܝܘܠܦܢܐ ܕܥܕܬܐ. ܗܘܚ ܡܟܪܘܙܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܘܚܡܠܚ ܐܚܘܢܘ̈ܬܝ ܘܚܬܘ̈ܬܝ ܓܘ ܗܝܡܢܘܬܢ ܗܠ ܕܗܘ ܝܘܡܐ ܕܐܬܐ ܡܪܢ، ܘܠܐ ܥܓܙܚ ܘܣܩܕܚ. ܒܩܪܝܐ ܝܘܚ ܓܘ ܐܘܢܓܠܝܘܢ ܕܡܪܩܘܣ ܩܦܠܐܘܢ 13، ܓܪܓܐ ܕ13، ܗܕܟܐ ܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ: ܘܒܬ ܦܝܫܝܬܘܢ ܣܢܝ̈ܐ ܡܢ ܟܠ ܐܢܫܐ ܒܘܬ ܫܡܝ، ܐܝܢܐ ܡܢ ܕܚܡܠ ܗܠ ܚܪܬܐ ܗܘ ܒܬ ܦܪܩ. ܝܗܒܠܢ ܠܒܐ ܡܪܢ ܝܫܘܥ ܡܫܝܚܐ ܡܠܟܐ ܕܡܠܟ̈ܐ، ܩܕ ܦܠܚܚ ܩܐ ܫܘܒܚܐ ܠܫܡܗ، ܡܟܪܙܚ ܒܫܡܗ ܩܕܝܫܐ ܩܐ ܦܘܪܩܢܐ ܕܓܢܬܢ، ܘܚܡܠܚ ܗܠ ܚܪܬܐ، ܘܗܘܚ ܪ̈ܝܫܐ ܕܐܝܡ ܐܚܘܢܘ̈ܬܝ ܘܚܬܘ̈ܬܝ، ܗܘܚ ܒܨܘܡܐ ܘܒܨܠܘܬܐ، ܗܘܚ ܒܩܪܝܐ ܠܟܬܒܐ ܩܕܝܫܐ، ܗܘܚ ܢܛܪ̈ܢܐ ܕܚܒܪܐ ܕܡܪܢ، ܘܩܕ ܡܨܚ ܚܝܚ ܩܐ ܐܠܗܐ ܓܘ ܕܐܗܐ ܥܠܡܐ. ܐܠܗܐ ܒܪܟ ܠܚܝܘܟܘܢ، ܐܠܗܐ ܢܛܪ ܠܚܝܘܟܘܢ. ܡܨܠܝܡܘܢ ܒܘܬ ܕܝܢ ܐܚܢܢ ܪ̈ܓܘܬܐ ܒܛܝܠ̈ܐ ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܬܠܐ ܕ10 ܒܬܘܠܬ̈ܐ. ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ25، ܡܢ ܓܪܓܐ ܕ1 ܗܠ ܓܪܓܐ ܕ13. ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠ10 ܒܬܘܠܬ̈ܐ، ܫܩܠ ܠܗܘܢ ܠܡܦܝܕܝܗܝ ܘܦܠܝܛ ܠܗܘܢ ܠܐܘܪܚܐ ܕܚܬܢܐ. ܚܡܫ ܡܢܗ ܒܬܘܠܬ̈ܐ ܗܘܢܢ̈ܐ ܝܗܘܘ ܘܚܡܫ ܡܢܝܗܝ ܣܟܠ̈ܐ. ܐܢܝ ܚܡܫ ܣܟܠ̈ܐ ܫܩܠ ܠܗܘܢ ܠܡܦܝܕܝܗܝ، ܐܝܢܐ ܠܐ ܫܩܠ ܠܗܘܢ ܥܡܝܗܝ ܡܫܚܐ. ܐܝܢܐ ܐܢܝ ܚܡܫ ܗܘܢܢ̈ܐ ܫܩܠ ܠܗܘܢ ܠܡܦܝܕܝܗܝ ܘܐܘܦ ܡܫܚܐ ܥܡܝܗܝ ܓܘ ܡܐܢ̈ܐ. ܟܕ ܥܪܩܠ ܠܗ ܚܬܢܐ ܕܡܟ ܠܗܘܢ ܟܠܝܗܝ ܘܛܠܥ ܠܗܘܢ. ܒܦܠܓܐ ܕܠܝܠܐ ܗܘܐ ܠܗ ܡܩܘܚܬܐ: ܗܐ ܚܬܢܐ ܒܐܬܝܐ ܝܠܗ، ܦܠܘܛ ܠܗܘܢ ܠܐܘܪܚܐ. ܗܝܓܗ ܩܝܡ ܠܗܘܢ ܟܠܝܗܝ ܐܢܝ ܒܬܘܠܬ̈ܐ ܘܗܘܕܪ ܠܗܘܢ ܠܡܦܝܕܝܗܝ. ܐܡܝܪܗܘܢ ܐܢܝ ܒܬܘܠܬ̈ܐ ܣܟܠ̈ܐ ܠܐܢܝ ܗܘܢܢ̈ܐ: ܗܒܠܘܢ ܠܢ ܡܢ ܡܫܚܘܟܘܢ، ܣܒܒ ܕܠܡܦܝܕܢ ܒܟܡܝܐ ܝܢܐ. ܓܘܘܒ ܠܗܘܢ ܐܢܝ ܗܘܢܢ̈ܐ ܘܐܡܝܪܗܘܢ: ܠܐ، ܣܒܒ ܕܠܐ ܡܠܐ ܐܠܢ ܘܐܠܘܟܘܢ. ܣܝܡܘܢ ܠܟܠ ܙܒܢܢ̈ܐ ܘܙܒܘܢܘܢ ܠܘܟܘܢ. ܟܕ ܙܝܠ ܠܗܘܢ ܠܙܒܢܐ ܐܬܐ ܠܗ ܚܬܢܐ، ܘܐܢܝ ܕܗܕܝܪ̈ܐ ܝܗܘܘ ܥܒܪ ܠܗܘܢ ܥܡܗ ܠܒܝܬ ܐܟܘܠܐ. ܦܝܫ ܠܗ ܕܒܝܪܐ ܬܪܥܐ. ܒܚܪܬܐ ܐܬܐ ܠܗܘܢ ܐܘܦ ܐܢܝ ܒܬܘܠܬ̈ܐ ܐܚܪ̈ܢܐ ܘܐܡܝܪܗܘܢ: ܡܪܢ، ܡܪܢ، ܦܬܘܚ ܐܠܢ ܬܪܥܐ. ܐܝܢܐ ܚܬܢܐ ܓܘܘܒ ܠܗ ܘܐܡܝܪܗ ܐܠܝܗܝ: ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟܘܢ، ܠܐ ܝܕܥܢܘܟܘܢ. ܗܕܟܐ ܦܘܫܘܢ ܪ̈ܝܫܐ، ܣܒܒ ܕܠܐ ܝܕܥܝܬܘܢ ܠܗܘ ܝܘܡܐ ܘܠܐ ܠܗܝ ܫܥܬܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܓܘ ܕܐܗܐ ܡܬܠܐ ܡܠܘܦܢ ܝܠܗ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ، ܘܗܡܙܘܡܐ ܝܠܗ ܒܘܬ ܚܠܘܠܐ ܕܗܘ ܒܬ ܥܒܕ ܠܗ ܥܡ ܟܠܬܗ ܕܝܠܗ ܥܕܬܐ ܩܕܝܫܬܐ. ܘܡܪܥܘܫܢ ܝܠܗ ܒܐܡܪܢ ܩܕ ܗܘܚ ܗܙܪ، ܗܘܚ ܒܨܘܡܐ ܘܒܨܠܘܬܐ ܕܐܝܡ، ܘܒܥܒܕܐ ܦܘܠܚܢ̈ܐ ܛܒ̈ܐ، ܘܒܢܛܪܐ ܠܚܒܪܐ ܕܝܗ. ܣܒܒ ܗܝܡܢܘܬܢ ܘܦܘܠܚܢ̈ܢ ܛܒ̈ܐ ܐܢܝ ܝܢܐ ܗܘ ܡܫܚܐ ܕܠܡܦܝܕܢ. ܗܘܚ ܗܫܝܪ، ܠܐ ܗܘܚ ܡܐܟ ܕܐܢܝ ܚܡܫܐ ܒܬܘܠܬ̈ܐ ܣܟܠ̈ܐ، ܕܠܐ ܝܗܘܘ ܡܗܘܕܪ̈ܐ ܩܐ ܓܢܝܗܝ ܡܫܚܐ، ܝܢ ܠܐ ܝܗܘܘ ܦܝܫܐ ܕܐܝܡ ܒܨܘܡܐ ܘܒܨܠܘܬܐ، ܘܠܐ ܝܗܘܘ ܡܘܚܙܝܐ ܦܘܠܚܢ̈ܐ ܛܒ̈ܐ، ܘܠܐ ܝܗܘܘ ܢܛܝܪܐ ܠܚܒܪܐ ܕܡܪܢ. ܠܐ ܗܘܚ ܡܐܟ ܕܐܢܝ ܘܓܘ ܥܕܢܐ ܐܚܪܝܬܐ، ܣܥܬ̈ܐ ܐܚܪ̈ܝܐ، ܠܐ ܡܨܚ ܕܥܒܕܚ ܠܗܘܢ ܐܢܐ ܡܢܕܝܢ̈ܐ ܐܝܡܢ ܕܐܬܐ ܡܪܢ. ܗܝ ܥܕܢܐ ܒܬ ܗܘܝܐ ܥܕܢܐ ܪܒܐ ܡܘܪܩܠܬܐ، ܐܚܘܢܘ̈ܬܝ ܘܚܬܘ̈ܬܝ. ܗܘܚ ܒܨܘܡܐ ܘܒܨܠܘܬܐ ܕܐܝܡ، ܦܘܠܚܢ̈ܢ ܛܒ̈ܐ، ܡܚܙܝܐ ܚܘܒܐ ܩܐ ܚܕܕܐ، ܪ̈ܚܡܐ، ܦܚܠܢ̈ܐ ܗܘܚ، ܗܘܚ ܒܢܛܪܐ ܠܚܒܪܐ ܕܡܪܢ، ܗܘܚ ܒܩܪܝܐ ܠܟܬܒܐ ܩܕܝܫܐ ܠܝܠܐ ܘܝܘܡܐ، ܒܫܟܪܐ ܫܘܒܚܐ ܠܫܡܗ. ܣܒܒ ܐܗܐ ܝܠܗ ܗܘ ܡܫܚܐ ܕܠܡܦܝܕܢ، ܩܕ ܐܝܡܢ ܐܬܐ ܡܠܟܐ ܕܡܠܟ̈ܐ ܡܪܐ ܕܡܪ̈ܘܬܐ، ܘܟܠܢ ܗܙܪ ܕܠܒܠ ܠܢ ܥܡܗ ܠܗܝ ܡܠܟܘܬܐ ܫܡܝܢܝܬܐ ܕܝܠܗ ܡܗܘܕܪܬܐ ܩܬܢ. ܗܡ ܒܣ ܡܨܠܚ ܒܘܬ ܐܘܚܕܕܐ، ܐܠܗܐ ܗܝܪܢ ܟܠܢ، ܐܠܗܐ ܢܛܪܢ، ܕܡܨܚ ܢܛܪܚ ܠܦܘܩܕܢ̈ܐ ܘܠܚܒܪ̈ܐ ܘܡܟܪܙܚ ܫܡܗ ܩܕܝܫܐ ܩܐ ܟܠ ܚܕ ܕܝܕܥܚ ܠܗ. ܐܠܗܐ ܢܛܪ ܠܚܝܘܟܘܢ، ܐܠܗܐ ܒܪܟ ܠܚܝܘܟܘܢ. ܡܨܠܝܡܘܢ ܒܘܬ ܕܝܢ ܐܚܢܢ ܪ̈ܓܘܬܐ ܒܛܝܠ̈ܐ، ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܬܠܐ ܕܬܪܝ ܒܢܘܢ̈ܐ. ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ21، ܡܢ ܓܪܓܐ ܕ28 ܗܠ ܓܪܓܐ ܕ32. ܒܘܩܪܗ ܡܢܝܗܝ ܝܫܘܥ: ܡܘܕܝ ܒܚܫܒܐ ܝܬܘܢ ܐܗܐ؟ ܚܕ ܐܢܫܐ ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ، ܐܬܐ ܠܗ ܠܟܣ ܗܘ ܩܕܡܝܐ ܘܐܡܝܪܗ ܐܠܗ: ܒܪܘܢܝ، ܣܝ ܐܕܝܘܡ ܘܦܠܘܚ ܓܘ ܟܪܡܐ. ܐܝܢܐ ܗܘ ܓܘܘܒ ܠܗ ܘܐܡܝܪܗ: ܠܐ ܐܙܠܢ. ܐܝܢܐ ܒܚܪܬܐ ܦܫܡ ܠܗ ܘܙܝܠ ܠܗ. ܐܬܐ ܠܗ ܠܟܣ ܗܘ ܬܪܝܢܐ ܘܛܠܒ ܠܗ ܡܢܗ ܕܐܙܠ ܘܦܠܚ ܓܘ ܟܪܡܗ. ܘܗܘ ܓܘܘܒ ܠܗ ܘܐܡܝܪܗ: ܗܐ ܒܒܝ، ܒܬ ܐܙܠܢ. ܐܝܢܐ ܠܐ ܙܝܠ ܠܗ. ܒܘܩܪܗ ܡܢܝܗܝ ܝܫܘܥ: ܐܝܢܝ ܡܢ ܐܢܝ ܬܪܝ ܥܒܕ ܠܗ ܒܚܒܪܐ ܕܒܒܗ؟ ܓܘܘܒ ܠܗܘܢ ܐܠܗ: ܗܘ ܩܕܡܝܐ. ܐܡܝܪܗ ܐܠܝܗܝ ܝܫܘܥ: ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟܘܢ، ܕܡܟܣ̈ܐ ܘܙܢܝܬ̈ܐ ܡܢ ܩܕܡ ܡܢܘܟܘܢ ܒܥܒܪܐ ܝܢܐ ܓܘ ܡܠܟܘܬܐ ܕܫܡܝܐ. ܣܒܒ ܐܬܐ ܠܗ ܝܘܚܢܢ ܡܥܡܕܢܐ ܠܟܣܠܘܟܘܢ ܡܟܪܘܙܐ ܙܕܝܩܘܬܐ ܘܠܐ ܗܘܡܢ ܠܘܟܘܢ ܒܝܗ. ܐܝܢܐ ܡܟܣ̈ܐ ܘܙܢܝܬ̈ܐ ܗܘܡܢ ܠܗܘܢ ܒܝܗ. ܐܚܬܘܢ، ܐܦܢ ܕܚܙܐ ܠܘܟܘܢ ܒܚܪܬܐ، ܠܐ ܦܫܡ ܠܘܟܘܢ ܕܗܡܢܝܬܘܢ ܗܘܐ ܒܝܗ. ܡܘܚܒ̈ܝ، ܐܚܘܢܘ̈ܬܝ ܘܚܬܘ̈ܬܝ، ܓܘ ܕܐܗܐ ܡܬܠܐ ܒܥܐ ܠܗ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܕܓܠܝ ܗܘܐ ܒܝܗ ܚܢܦܘܬܐ ܘܕܠܐ ܡܫܬܡܥܢܘܬܐ ܕܓܘܪ̈ܢܐ ܕܟܗܢ̈ܐ ܘܣܦܪ̈ܐ ܦܪ̈ܝܫܐ. ܘܐܝܡܢ ܒܘܩܪܗ ܡܢܝܗܝ ܡܪܢ ܝܫܘܥ ܡܫܝܚܐ: ܡܢܝ ܡܢ ܬܪܝ ܥܒܕ ܠܗ ܪܙܝܐ ܕܒܒܘܗ؟ ܠܐܟܐ ܒܚܙܝܐ ܝܘܚ ܓܘܪ̈ܢܐ ܕܟܗܢ̈ܐ ܒܠܐ ܬܚܡܢܬܐ ܕܝܢܐ ܠܗܘܢ ܓܢܝܗܝ ܘܐܡܝܪܗܘܢ: ܗܘ ܩܕܡܝܐ. ܡܪܢ ܝܫܘܥ ܡܫܝܚܐ ܦܫܘܩܐ ܝܠܗ ܐܗܐ ܛܘܦܣܐ ܩܬܝܗܝ ܘܒܐܡܪܐ ܝܠܗ: ܡܟܣ̈ܐ ܘܓܝܪ̈ܐ ܡܕܡܘܝܐ ܝܠܗ ܐܝܟ ܒܪܘܢܐ ܩܕܡܝܐ ܕܠܝܬ ܗܘܐ ܠܗܘܢ ܗܝܡܢܘܬܐ ܘܢܦܝܠܐ ܝܗܘܐ ܓܘ ܒܝܫܘܬܐ. ܐܝܢܐ ܐܝܡܢ ܕܡܪܝ ܝܘܚܢܢ ܡܥܡܕܢܐ ܐܬܐ ܠܗ ܘܡܘܟܪܙ ܠܗ ܩܬܝܗܝ، ܦܫܡ ܠܗܘܢ ܘܗܘܡܢ ܠܗܘܢ ܘܡܘܩܪܒ ܠܗܘܢ ܬܝܒܘܬܐ ܘܦܝܫ ܠܗܘܢ ܥܡܝܕܐ. ܐܝܢܐ ܓܘܪ̈ܢܐ ܕܟܗܢ̈ܐ ܡܘܕܡܝܐ ܝܠܗ ܐܝܟ ܒܪܘܢܐ ܕܬܪܝ ܕܐܡܝܪܗ: ܗܐ ܡܪܝ، ܘܠܐ ܙܝܠ ܠܗ. ܒܕܒܩܐ ܝܠܗ ܥܡ ܣܦܪ̈ܐ ܘܦܪ̈ܝܫܐ ܕܟܐ ܗܡܢܝ ܗܘܘ ܒܐܠܗܐ، ܐܝܢܐ ܠܐ ܥܒܕ ܠܗܘܢ ܪܙܝܐ ܕܐܠܗܐ. ܐܦܢ ܡܪܢ ܝܫܘܥ ܡܫܝܚܐ ܡܘܚܙܐ ܠܗ ܩܬܝܗܝ ܪܒܐ ܡܢ ܥܓܒܘܝܬ̈ܐ، ܐܝܢܐ ܠܐ ܗܘܡܢ ܠܗܘܢ ܒܝܗ ܘܠܐ ܥܡܕ ܠܗܘܢ. ܐܗܐ ܡܬܠܐ ܡܠܘܦܐ ܝܠܗ ܩܬܢ ܐܕܝܘܡ ܝܘܡܐ، ܐܚܘܢܘ̈ܬܝ ܘܚܬܘ̈ܬܝ، ܒܬܪܝ ܡܢܕܝܢ̈ܐ ܪܒܐ ܪܒܐ ܐܢܢܩܝ̈ܐ: ܒܗܝܡܢܘܬܐ ܕܟܝܬܐ ܘܒܬܘܒܟܪܘܬܐ. ܐܝܟ ܗܘ ܒܪܘܢܐ ܩܕܡܝܐ ܕܝܗܘܐ ܢܦܝܠܐ ܓܘ ܒܝܫܘܬܐ ܘܠܐ ܝܗܘܐ ܡܗܘܡܢܐ، ܡܗܘܡܢ ܠܗ ܐܝܡܢ ܕܫܡܥ ܠܗܘܢ ܡܟܪܙܬܐ ܕܡܪܝ ܝܘܚܢܢ ܡܥܡܕܢܐ، ܡܗܘܡܢ ܠܗܘܢ ܘܡܩܘܒܠ ܠܗܘܢ ܬܘܒܟܪܘܬܐ. ܐܝܢܐ ܐܕܝܘܡ ܝܘܡܐ ܐܚܢܢ ܒܚܝܐ ܝܘܚ ܥܡ ܡܪܢ ܝܫܘܥ ܡܫܝܚܐ، ܝܗܒܚ ܚܝ̈ܢ ܩܬܗ، ܝܗܒܚ ܠܒܢ ܩܬܗ، ܡܩܪܒܚ ܬܘܒܟܪܘܬܐ، ܩܕ ܗܘ ܝܗܒܠ ܩܬܢ ܗܝ ܡܠܟܘܬܐ ܫܡܝܢܝܬܐ ܕܝܠܗ ܡܗܘܕܪܐ ܩܬܢ ܒܢܘܢ̈ܐ ܘܒܢܬ̈ܐ. ܐܠܗܐ ܒܪܟ ܠܚܝܘܟܘܢ، ܐܠܗܐ ܢܛܪ ܠܚܝܘܟܘܢ، ܡܨܠܝܡܘܢ ܒܘܬ ܕܝܢ، ܐܚܢܢ ܪ̈ܓܘܬܐ ܒܛܝܠ̈ܐ ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ.